ܥܕܡܬܘܟ ܒܪܝܟܬܐ ܚܘܢܟܘ. ܒܣܝܡܐ ܥܙܝܙܐ ܚܘܢܟܘ، ܒܣܝܡܐ ܕܐܟܝ ܕܟܐ ܦܚܘ، ܫܠܡܝ ܘܚܘܒܝ ܩܐ ܟܠܗ ܫܡܥܢ̈ܐ ܕܝܠܗ ܝܬܝܒܐ ܡܢܢ. ܥܙܝܙܐ ܡܘܫܐ، ܩܠܐ ܠܐ ܝܗܘܐ ܨܦܝ، ܟܬܝܒܐ ܠܢ ܪܒܐ ܓܗ̈ܐ. Okay. ܬܝܒܐ ܗܘ ܕܚܕ ܕܘܟܐ ܓܘ ܚܕ ܡܚܝܐ ܝܠܗ compressor. ܝܥܢܝ ܩܠܐ ܠܐ ܝܗܘܐ ܨܦܝ. ܗܐ. ܦܘܚ ܘܕܝܢ ܦܚܠܝܬܘ ܠܝ ܦܘܚ. ܗܐ. ܣܒܒ ܡܣܝܚܐ ܝܠܗ ܬܪܐ، honestly، ܪܒܐ ܡܒܫܠܐ، ܦܦܬܚܢ ܬܪܐ ܚܕܟܡܐ ܩܕ ܥܒܪ fresh air، ܛܠܒܢ ܦܚܠܬܐ ܡܢܘܟܘܢ. ܥܒܠܟ ܒܡܥܡܠ، تعذروني ܝܒܐ، ܛܠܒܢ ܦܚܠܬܐ ܡܢܘܟܘܢ، first time ܝܠܗ ܗܘܝܐ ܡܢܝ ܒܘܬ ܩܠܐ ܗܕܟܐ، ܡܫܝܟܢ ܗܘܐ ܠܗ ܩܡ ܥܕܢܐ، ܠܐ ܚܙܘܠܐ ܠܝ. ܒܢܝ̈ ܐܘܡܬܝ، ܐܢܐ ܝܘܢ ܐܦܣܩܘܦܐ ܡܘܫܐ ܓܘܪܝܠ ܡܢܘܟܘܢ، ܗܪ ܗܕܟ ܚܣܝܘܬܐ ܕܡܪܝ ܢܝܢܘܣ ܣܪܝܢܝ ܝܠܗ ܡܢܘܟܘܢ، ܘܐܕܝܘܡ ܡܝܛܪܦܘܠܝܛܐ، ܛܘܛܢܘܬܐ ܕܡܝܛܪܦܘܠܝܛܐ ܣܡܣܡ ܡܢܘܟܘܢ، ܒܬ ܡܦܫܩܚ ܟܬܒܐ ܩܕܝܫܐ. ܘܒܕܒܩܚ ܠܗ ܟܬܒܐ ܩܕܝܫܐ، ܚܬܝܚ ܐܚܢܝ ܕܒܩ ܠܗ ܒܚܠܩܬܐ ܩܡ ܡܢܕܝ، ܒܕܒܩܚ ܠܗ ܝܠܗ ܡܫܬܐܣܢܐ ܕܡܫܝܚܝܘܬܐ ܒܢܝ̈ ܐܘܡܬܝ. ܐܢܝ ܝܠܗ ܡܫܬܐܣܢܐ ܕܡܫܝܚܝܘܬܐ. ܐܢܝ ܐܝܬ ܠܗ ܒܘܫ ܚܝܠܐ ܓܘ ܟܬܒܐ ܩܕܝܫܐ، عهد الجديد ܕܐܡܪܚ ܠܗ. ܐܝܟ ܕܚܙܝܐ ܝܠܗ ܒܢܝ̈ ܐܘܡܬܝ، ܐܝܟ ܕܩܪܝܐ ܝܠܗ، ܝܠܗ 14 ܐܓܪ̈ܝܬܐ ܕܦܘܠܘܣ ܫܠܝܚܐ، ܝܠܗ ܐܪܒܥܐ ܐܘܢܓܠܝܘܢ، ܝܠܗ ܐܓܪ̈ܝܬܐ ܕܦܛܪܘܣ ܘܐܓܪ̈ܝܬܐ ܕܝܗܘܕܐ، ܘܐܝܟ ܕܝܠܗ ܝܐ ܕܘܪܫܐ ܝܠܗ ܒܢܝ̈ ܐܘܡܬܝ، ܝܥܢܝ ܦܘܠܘܣ ܐܝܬ ܠܗ 75 ܓܘ ܡܐܐ ܡܢ ܟܬܒܬܐ ܕܟܬܒܐ ܕعهد الجديد ܒܢܝ̈ ܐܘܡܬܝ. ܝܥܢܝ ܠܘܩܐ ܝܗܘܐ ܐܣܟܘܠܝܐ ܕܝܗ، ܘܡܪܩܘܣ ܐܣܟܘܠܝܐ ܕܝܗ، ܘܕܐ ܬܘܪܚ ܘܣܡܣܡ ܘܢܝܢܘܣ ܐܣܝܪܝܢ، ܦܫܩܝ ܠܗ ܩܐ ܕܝܢ. ܐܚܘܢܐ ܣܡܣܡ، ܐܢ ܡܨܝܬ ܡܕܥܝܬ ܠܢ ܐܢܝ ܝܠܗ ܦܘܠܘܣ ܫܠܝܚܐ ܝܢ ܢܝܢܘܣ. ܒܣܝܡܐ ܥܙܝܙܐ، ܠܐ، ܡܘܫܐ. ܐܚܪܢܐ ܐܚܢܝ ܡܐܟ ܕܚܙܝܐ ܝܠܗ ܦܘܠܘܣ ܫܠܝܚܐ. ܗܕܝܐ ܡܐܟ ܛܘܦܣܐ ܩܕܡ ܕܡܛܚ ܠܦܘܠܘܣ ܫܠܝܚܐ، ܡܫܝܚܐ ܗܘܝܐ ܡܢܢ ܝܠܗ ܬܠܬ ܫܢ̈ܐ. ܗܘܝܐ ܝܠܗ ܡܢܢ ܠܐܟܐ، ܠܐ ܡܢܢ ܕܝܗ، ܒܥܕܢܐ ܕܝܗ ܕܝܠܗ ܐܬܝܐ ܬܠܬ ܫܢ̈ܐ ܦܝܫܐ ܝܠܗ ܚܝܐ، ܐܝܬ ܗܘܐ ܡܢܗ ܬܠܡܝ̈ܕܐ، ܐܢܐ ܬܠܡܝ̈ܕܐ ܐܙܠܝ ܗܘܘ، ܚܙܝ ܗܘܘ ܥܓܒܘܝܬ̈ܐ ܕܡܫܝܚܐ، ܩܡ ܐܢܫ̈ܐ ܐܝܓܗ ܕܦܠܛ ܗܘܐ ܡܫܝܚܐ، ܐܡܪ ܗܘܐ ܠܗ ܡܬܠܐ، ܐܝܓܗ ܕܕܥܪ ܗܘܐ ܡܢܝܗܝ ܒܬܪ ܐܡܪ ܗܘܐ ܡܬܠܐ ܦܪܩ ܗܘܐ ܡܫܝܚܐ، ܕܥܪ ܗܘܐ ܗܡܙܡ ܗܘܐ ܡܢ ܬܠܡܝ̈ܕܐ، ܦܫܩ ܗܘܐ ܠܗ ܡܥܢܝܐ ܕܐܢ ܡܬܠܐ. ܝܥܢܝ ܡܫܝܚܐ، ܡܐܟ ܕܐܡܪܝ ܠܗ ܚܘܛܐ ܕܝܗ ܡܪܙܘܓܐ ܗܘܐ ܐܢܐ ܬܠܡܝ̈ܕܐ. ܩܕ ܡܘܕܝ؟ ܩܕ ܡܫܕܪ ܗܘܐ ܠܗ ܩܐ ܕܘܢܝܐ، ܩܕ ܡܫܕܪ ܗܘܐ ܠܗ ܩܐ ܐܢܫ̈ܐ، ܩܕ ܡܘܕܝ ܗܘܐ؟ ܩܕ ܡܒܫܪܝ ܗܘܘ ܒܗ ܒܗܝܡܢܘܬܐ ܕܡܫܝܚܐ، ܩܕ ܡܫܕܪܝ ܗܘܘ ܠܗ، ܩܕ ܚܙܚ ܒܬܪ ܗܕܟ ܕܐܬܚ ܚܙܚ ܩܐ ܕܐܢܝ ܒܥܝ ܡܫܕܪ ܗܘܐ ܠܗ ܡܫܝܚܐ، ܐܝܐ ܝܠܗ ܒܬܪ ܗܕܟ ܕܐܬܚ ܠܕܐܘܐ ܩܨܬ. ܐܟܐ ܡܘܕܝ ܝܠܗ ܗܘܝܐ؟ ܡܫܝܚܐ ܡܪܘܙܓ ܠܗ 12 ܬܠܡܝ̈ܕܐ. ܡܪܘܙܓܝ ܠܗ ܗܙܪ ܝܠܗ ܐܢܐ ܫܩܠܝ ܠܗ ܡܐܟ ܕܐܡܪܬ ܫܘܠܐ ܡܪܝܫܐ ܕܝܗ ܒܬܪ ܦܐܫ ܣܝܩ ܠܫܡܝܐ. ܡܫܝܚܐ ܡܚܝܐ ܠܗ ܙܩܝܦܐ، ܡܝܬܐ ܝܠܗ ܘܩܝܡܐ ܝܠܗ ܘܣܩܐ ܠܗ ܠܫܡܝܐ. ܠܐܟܐ ܡܘܕܝ ܝܠܗ ܗܘܝܐ؟ ܐܬܝܐ ܗܘܪ ܠܢ ܝܠܗ ܚܕ ܒܪܢܫܐ ܠܐ ܝܕܥܚ ܡܐܝܟܐ ܐܬܐ ܠܗ، ܡܐܝܟܐ ܚܫ ܠܗ، ܡܐܝܟܐ ܐܬܐ، ܚܕ ܒܪܢܫܐ مجهول، ܚܕ ܒܪܢܫܐ ܠܝܬ ܠܢ ܗܝܟ ܝܕܥܬܐ ܒܝܗ ܕܝܗ. ܒܒܗ ܡܢܝ ܝܠܗ، ܝܡܗ ܐܢܝ ܝܠܗ، ܕܐܟܝ ܝܠܗ ܚܝܐ، ܕܐܟܝ ܠܐ ܝܠܗ ܚܝܐ. ܐܬܝܐ ܝܠܗ ܒܐܡܪܐ ܝܠܗ ܐܢܐ ܡܫܝܚܐ ܡܨܘܬ ܠܗ ܡܢܝ ܡܢ ܫܡܝܐ. ܝܥܢܝ ܐܢܐ ܗܘܠܗ ܡܢ ܕܗܘ جانب ܐܢ ܡܫܝܚܐ ܦܠܛ ܠܗ ܐܠܝ ܓܘ ܫܡܝܐ ܡܨܘܬ ܠܗ ܡܢܝ. ܚܕ ܓܦܐ ܝܐ ܚܕ ܓܗܐ ܕܐܡܪܘܟ ܐܡܛܝ ܠܗ ܡܢܝ، ܫܡܥ ܠܗ ܕܩܠܐ ܘܠܐ ܩܡ ܚܙܝ ܠܗ. ܚܕ ܕܘܟܐ ܐܚܪܬܐ ܕܝܪܐ ܝܠܗ ܒܐܡܪܐ ܝܠܗ ܩܡ ܚܙܝ ܠܗ ܘܠܐ ܩܡ ܫܡܥ ܠܗ. ܐܦ ܐܟܐ ܡܟܬܒܬܐ ܕܡܬܚ ܠܗ ܝܐ صفحة ܕܝܠܗ ܡܨܘܬ ܠܗ ܐܢ تناقضات ܕܝܗ. ܦܝܠܡ ܕܝܗ ܕܐܟܝ ܐܢ ܕܝܗܘܐ ܚܝܐ ܡܢ ܡܫܝܚܐ، ܐܘ ܕܠܐ ܝܠܗ ܚܙܝܐ ܠܗ ܡܫܝܚܐ، ܦܝܫ ܠܗ بنفس أهمية ܘܒܠ ܒܘܫ مهم ܡܢ ܦܛܪܘܣ، ܘܕܝܠܗ ܦܝܫܐ ܩܪܝܐ ܟܐܦܐ، ܒܘܫ ܡܢ ܝܥܩܘܒ، ܒܘܫ ܡܢ ܝܘܚܢܢ. ܝܥܢܝ ܡܐܟ ܕܐܡܪܝ ܠܗ ܒܠܝܠܐ ܘܕܘܚܐܗܐ، ܐܘ ܕܠܐ ܝܠܗ ܚܙܝܐ ܠܗ ܡܫܝܚܐ ܚܕ دقيقة، ܒܣ ܡܐ ܫܡܥ ܠܗ ܒܐܡܪܐ ܝܠܗ ܕܝܕܥܝ ܒܐܢ ܡܨܘܬܐ ܡܢ ܡܫܝܚܐ ܦܝܫ ܠܗ بأهمية ܕܐܢ ܬܠܡܝ̈ܕܐ ܕܝܗܘܐ ܬܠܬ ܫܢ̈ܐ ܡܢܗ، ܬܠܬ ܫܢ̈ܐ ܘܦܠܓܐ. ܝܥܢܝ ܡܢ إنسان ܟܘ ܡܢܕܝ ܠܝܬ، ܦܝܫ ܠܗ شيء، ܝܥܢܝ ܚܕ ܡܢܕܝ عظيم، ܗܘ ܒܢܝܐ أساسيات المسيحية. ܘܐܘܐ، ܐܬܝ ܠܝܬ ܚܙܝܐ ܠܐ ܡܫܝܚܐ، ܠܝܬ ܝܗܘܐ ܡܢܗ ܚܙܝܐ ܩܪܝܢܐ ܘܝܘܠܦܢܐ. ܩܡ ܠܗ ܗܘ ܡܬܘܝܐ ܬܚܡܢܬܐ ܘܟܬܒܐ، ܝܥܢܝ ܟܬܒܐ، ܐܘ ܟܬܒܐ ܟܬܒ ܠܗ. ܠܐܢ ܐܚܢܝ ܕܚܙܝܐ ܗܘ ܒܪܢܫܐ، ܝܥܢܝ ܐܢܬ ܐܬܐ ܠܘܟ، ܐܦ ܐܝ ܕܚܫ ܠܘܟ ܠܬܠܡܝ̈ܕܐ، ܠܐ ܚܫ ܠܘܟ ܡܐܟ ܕܐܡܪܬ ܕܠܦ ܠܘܟ ܡܢ ܬܠܡܝ̈ܕܐ، ܕܐܡܪܐ ܬܒ ܠܝ ܐܢܐ ܬܠܬ ܫܢ̈ܐ ܩܪܐ ܠܝ، بدون ما ܕܠܦܬ ܡܢ ܬܠܡܝ̈ܕܐ ܕܓܢܝܐ. ܘܐܡܝܪܗ ܠܗ ܡܫܝܚܐ ܦܠܛ ܠܗ ܐܠܝ، ܩܡ ܚܙܢ، ܘܐܚܢܝ، ܐܟܐ ܝܠܗ ܒܘܩܪܐ. ܐܢܬ ܕܬܕܥܝ بأنه ܡܫܝܚܐ ܦܠܛ ܠܗ ܐܠܘܟ. ܟܠܐ ܡܙܒܛܬܘܟ بأنه ܡܫܝܚܐ ܦܠܝܛܐ ܝܠܗ ܐܠܘܟ. ܗܘ ܒܐܡܪܐ ܐܝܬ ܗܘܐ ܐܢܫ̈ܐ ܡܢܝ، ܡܨܬ ܐܡܪܬ ܠܢ ܡܢܝ ܝܠܗ ܐܢ ܐܢܫ̈ܐ؟ ܡܢܝ ܝܠܗ ܐܢܝ ܕܝܗܘܐ ܡܢܘܟ ܕܝܗܘܐ ܚܫܐ ܩܕ ܠܕܡܫܩ ܕܡܬܬ ܐܢܐ، ܡܢܝ ܝܠܗ ܐܢܝ ܩܕ ܡܬܬ ܠܗ؟ ܟܠ ܡܢܕܝ ܝܠܗ ܡܓܗܘܠ ܕܐܘ ܒܪܢܫܐ. ܐܘ ܒܪܢܫܐ ܦܘܠܘܣ، ܡܘܕܝ ܝܠܗ ܩܨܬ ܕܝܗ؟ ܐܢܝ ܝܠܗ ܣܗܕܐ ܠܦܘܠܘܣ؟ ܠܘܩܐ. ܘܡܢܝ ܝܠܗ ܡܘܕܝ ܝܠܗ ܐܠܗ ܠܘܩܐ؟ ܦܘܠܘܣ. ܦܪܡܘܝ ܕܐܟܝ، من يشهد العروس؟ أم العروس. ܗܕܟܐ ܝܠܗ بالضبط ܝܠܗ ܦܝܫܐ. ܡܢܝ ܝܠܗ ܠܘܩܐ؟ ܠܐ ܝܕܥܚ ܠܗ ܐܦ ܗܘ. ܡܘܕܝ ܝܠܗ ܩܨܬ ܕܠܘܩܐ؟ ܠܐ ܝܕܥܚ ܠܗ ܐܦ ܗܘ. ܡܘܕܝ ܝܠܗ ܚܝܘܬܐ ܕܠܘܩܐ؟ ܠܐ ܝܕܥܚ. ܒܣ ܝܕܥܚ ܡܘܕܝ؟ ܕܘܟܬܘܪ ܝܠܗ. ܐܢܝ ܐܡܝܪܐ ܠܢ ܕܝܠܗ ܕܘܟܬܘܪ؟ ܦܘܠܘܣ. ܘܐܢܝ ܝܠܗ ܡܨܘܬܐ ܠܦܘܠܘܣ؟ ܠܘܩܐ. ܦܪܡܘܝ ܕܐܟܝ، ܝܥܢܝ ܚܕ ܐܡܪܝ ܠܗ ܚܕ استدلال دائري. ܡܐ ܟܐ ܝܕܥܬ ܝܠܗ ܐܘ ܟܬܒܐ ܡܫܘܕܪܐ ܡܢ ܐܠܗܐ؟ ܐܠܗܐ ܝܠܗ ܒܐܡܪܐ. ܐܢܝ ܡܐ ܟܐ ܝܕܥܬ ܐܝܬ ܐܠܗܐ؟ ܐܘ ܟܬܒܐ ܝܠܗ ܒܐܡܪܐ. ܦܪܡܘܝ استدلال دائري. ܐܚܢܝ ܠܐ ܝܕܥܚ ܠܘܩܐ ܐܢܝ ܝܠܗ، ܘܠܐ ܝܕܥܚ ܦܘܠܘܣ ܐܢܝ ܝܠܗ. مجرد ܦܘܠܘܣ ܝܠܗ ܒܐܡܪܐ ܠܢ ܐܘܐ ܝܗܐ ܝܠܗ ܠܘܩܐ ܝܠܗ، ܕܘܟܬܘܪ ܝܠܗ. ܚܕ ܡܢܕܝ ܐܚܪܢܐ ܠܐ ܚܕܝܐ ܩܨܬ. ܬܐ ܚܙܚ ܐܘ ܟܬܒܐ ܕأعمال الرسل، ܐܘ ܕܝܠܗ ܟܬܝܒܐ ܠܘܩܐ، ܩܡܘܕܝ ܝܘܢ ܚܫܐ بالذات لأعمال الرسل؟ لأن أعمال الرسل ܬܡܐ ܝܠܗ ܗܡܙܘܡܐ ܒܣ ܠܘܩܐ، ܗܡܙܘܡܐ ܝܠܗ ܒܣ ܦܘܠܘܣ. ܐܘ ܟܬܒܐ ܕأعمال الرسل، ܡܐܟ ܕܝܠܗ ܡܨܘܘܬܐ ܐܢܐ علماء المعاصرين ܒܣ ܕܝܗ ܐܝܡܢ ܝܠܗ ܟܬܝܒܐ. ܠܐ ܐܙܠܝܬܘܢ ܠܕܐܢܐ ܥܕܬ̈ܐ ܕܡܐ ܥܕܬ̈ܐ كنائس تقليدية ܕܐܡܪܝ ܠܘܟܘܢ بين 60، 63. ܐܢܐ علماء المعاصرين، ܐܢܐ ܕܝܠܗ أكاديميين، ܚܙܐ ܠܗ ܐܢܐ ܟܬܒ̈ܐ ܐܝܡܢ ܟܬܝܒܐ. ܗܘܠܗ ܒܐܡܪܐ ܐܘ ܟܬܒܐ ܦܝܫܐ ܝܠܗ ܟܬܝܒܐ بين 80 ܠ120، 130 ميلادية. ܘܐܝܬܠܢ ܚܕ ܡܢ ܕܐܢܐ ܙܩܐ ܙܩܐ ܝܠܗ ܡܐܟ ܕܐܢܐ ܝܠܗ ܟܬܒܐ ܡܐܟ ܕܐܢܐ نص دانيال والاس ܝܠܗ ܗܘܠܗ ܒܐܡܪܐ، ܝܥܢܝ ܐܢܐ ܒܚܫܒܬܝ ܒܐܡܪܐ ܝܠܗ، ܝܥܢܝ ܐܢܐ ܬܚܡܢܬܝ ܝܠܗ ܐܘ ܟܬܒܐ ܦܝܫܐ ܝܠܗ ܟܬܝܒܐ ܡܫܪܬܐ ܕܕܪܐ ܬܪܝ، ܝܥܢܝ ܒܬܪ 100 ܫܢ̈ܐ. ܝܥܢܝ ܒܬܪ 100 ܫܢ̈ܐ ܡܘܕܝ ܝܗܘܐ ܩܨܬ؟ ܦܘܠܘܣ ܡܝܬܐ ܝܗܘܐ، ܠܘܩܐ ܡܝܬܐ ܝܗܘܐ، ܟܠ ܬܠܡܝ̈ܕܐ ܡܝܬܐ ܝܗܘܐ. ܐܘ ܟܬܒܐ ܐܢܝ ܡܝܬܐ، ܐܢܝ ܝܠܗ ܟܬܝܒܐ ܠܗ؟ مجهول، ܠܐ ܚܕܝܐ بالضبط. ܒܣ ܡܘ؟ ܒܕܘܦܫ ܠܗ ܒܠܘܩܐ. ܦܝܫܐ ܝܠܗ ܕܒܝܫܐ ܒܠܘܩܐ. ܒܣ ܐܢܝ ܝܠܗ ܠܐ ܝܕܥܚ. ܐܟܐ ܡܘܕܝ ܝܠܗ ܗܘܝܐ ܩܨܬ؟ ܩܨܬ ܕܝܗ ܦܝܫܐ ܝܠܗ ܐܘ ܟܬܒܐ ܟܬܝܒܐ ܝܠܗ ܐܢܝ ܟܠܗ ܬܠܡܝ̈ܕܐ ܡܝܬܐ، ܦܪܝܩܐ. ܐܦ ܚܕ ܠܐ ܡܨܐ ܦܠܛ، ܐܦ ܚܕ ܡܢܝܗܝ ܕܐܡܪ ܝܐܒܐ ܓܠܛܐ ܝܘܬ، ܐܢ ܕܘܓܠܐ ܝܘܬ. ܘܠܝܬܠܢ، ܚܙܝ ܐܕܝܐ ܕܐܬܝ ܕܐܡܪܝ ܠܢ ܠܐ، ܐܝܬ ܡܙܒܛܝܬܐ ܠܦܘܠܘܣ بأنه ܗܘ ܡܢ ܐܢܫ̈ܐ ܐܚܪ̈ܢܐ، من آباء الكنيسة. ܠܐ، ܐܚܢܝ ܒܥܝܚ ܡܙܒܛܬܐ ܒܕܪܐ ܩܕܡܝܐ، ܝܥܢܝ القرن الأول. ܠܐ ܒܥܝܢ ܡܬܝܬܘܢ ܠܝ ܡܙܒܛܝܬܐ ܕܦܘܠܘܣ، ܠܦܘܠܘܣ، ܕܪܐ ܬܪܝ، ܐܢ ܕܪܐ ܬܠܬܐ، ܐܢ ܕܪܐ ܕܐܪܒܥܐ. ܐܢܐ ܒܥܝܢ ܓܘ ܕܪܐ ܩܕܡܝܐ، ܐܢܐ ܒܥܝܢ ܝܕܥܢ ܐܘ ܒܪܢܫܐ ܡܘܕܝ ܝܠܗ ܩܕ ܡܨܢ ܒܢܢ ܗܝܡܢܘܬܝ ܐܠܗ. ܒܠܟܐ ܕܐܘ ܚܕ ܢܒܝܐ ܕܓܠܐ ܝܠܗ، ܡܐܟ ܕܐܬܚ ܚܙܚ ܒܬܪ ܗܕܟ، ܕܐܟܝ ܝܠܗ ܕܡܙܒܛܬܐ بأنه ܕܐܟܝ ܗܘܝ ܢܒܝܐ ܕܓܠܐ. لأن ܦܘܠܘܣ ܐܝܬ ܕܘܟܢܐ ܒܐܡܪܐ ܝܠܗ بأنه ܐܢܐ ܝܘܢ رسول، ܘܡܘܕܝ ܝܠܗ ܡܙܒܛܝܬܐ ܕرسول ܕܝܠܗ ܕܘܙ، ܗܘܠܗ ܝܗܒܠ ܐܠܗ، ܕܐܬܚ ܒܬܪ ܗܕܟ ܡܫܝܟ ܚܙܚ ܐܢܐ ܕܘܙ ܝܠܗ ܠܐ ܝܠܗ ܕܘܙ. ܒܬܪ ܗܕܟ ܡܘܕܝ ܝܠܗ ܗܘܝܐ ܩܨܬ؟ ܗܕܝܐ ܐܚܢܝ ܦܘܠܘܣ ܠܐܟܐ ܚܙܐ ܠܢ، ܐܬܐ ܠܗ ܗܡܙܘܡܐ ܝܠܗ ܒܐܝܐ ܬܚܡܢܬܐ ܕܝܗ، بأنه ܐܘ ܟܬܒܐ ܚܙܐ ܠܢ ܝܠܗ ܐܢܝ ܟܠܗ ܡܝܬܐ ܝܠܗ، ܐܬܝܐ ܝܠܗ ܟܬܒܐ ܝܠܗ ܠܦܘܠܘܣ ܒܬܪ أعمال الرسل. ܕܐܝܐ ܡܐܟ ܕܚܙܐ ܠܢ أعمال الرسل ܦܝܫܐ ܝܠܗ ܟܬܝܒܐ ܝܠܗ ܐܢܝ ܡܝܬܐ ܝܠܗ، ܠܐ ܚܕܝܐ بالضبط ܐܡܪܝ ܠܗ ܡܘ ܐܡܪܝ، ܐܬܝ ܐܡܪܝ بأنه، ܝܥܢܝ ܐܚܬܘܢ ܚܙܚ ܠܗ ܠܘܩܐ ܒܓܢܗ، ܐܘ كتاب أعمال الرسل. ܠܘܩܐ ܒܓܢܗ، ܝܥܢܝ ܐܘܐ ܠܐ ܝܠܗ مؤرخ، ܐܘܐ ܠܐ ܝܠܗ ܚܕ ܒܪܢܫܐ مؤرخ ܩܕ ܡܨܐ ܟܬܒ ܐܘܐ ܡܢܕܝ ܕܝܠܗ ܗܘܝܐ. ܝܥܢܝ أبسط معلومات مؤرخ ܓܪܓ ܟܬܒ ܠܢ ܫܡܐ، ܐܘܐ ܠܐ ܝܠܗ ܟܬܝܒܐ ܠܗ ܫܡܐ ܓܘ ܕܐܘ ܟܬܒܐ بأنه ܗܘ ܝܠܗ ܟܬܝܒܐ ܠܗ. ܠܐ ܝܠܗ ܟܬܝܒܐ ܗܝܟ ܡܢܕܝ بأنه ܐܢܐ ܟܬܝܒܐ ܝܘܢ ܐܘ ܟܬܒܐ. ܠܝܬ ܗܝܟ ܡܢܕܝ. ܚܙܝܐ ܝܘܚ بأنه ܐܘ ܒܪܢܫܐ ܠܐ ܝܗܘܐ، وثاني شي ܐܘ ܟܬܒܐ ܠܐ ܝܠܗ ܒܚܕ ܐܘܪܚܐ ܪܒܐ ܕܘܟܢ̈ܐ، ܠܐ ܝܠܗ ܒܚܕ ܒܪܢܫܐ ܝܠܗ مؤرخ ܝܠܗ ܟܬܒܐ ܠܐ ܝܠܗ ܒܚܕ ܐܘܪܚܐ ܝܥܢܝ عيادات، ܝܥܢܝ طبيعي، ܚܕ إنسان عادي ܝܠܗ ܟܬܒܐ ܠܗ. ܒܬܪ ܚܙܐ ܠܢ ܐܝܐ قصة أعمال الرسل، ܐܬܚ ܚܙܚ ܡܘܕܝ ܝܠܗ ܗܘܝܬܐ، ܐܢ ܕܦܘܠܘܣ ܕܝܠܗ ܦܠܛܐ ܠܗ، ܚܕ ܐܡܝܢܐ ܕܝܪܚ ܚܙܝܐ ܝܘܚ ܐܝܢܐ ܡܫܝܚܐ ܬܠܬܐ ܓܗ̈ܐ ܦܠܝܛ ܠܗ ܩܐ ܦܘܠܘܣ. ܬܠܬܐ ܓܗ̈ܐ ܥܝܕ ܠܗ ܦܘܠܘܣ ܓܘ أعمال الرسل بأنه ܡܫܝܚܐ ܦܠܝܛ ܠܗ ܠܝ، ܡܫܝܚܐ ܦܠܝܛ ܠܗ ܠܝ، ܡܫܝܚܐ. ܥܙܝܙܝ، ܐܡܪܘܟ ܐܠܢ ܚܕ ܓܗܐ ܩܡ ܝܕܥܚ ܠܗ ܩܐ ܡܘܕܝ ܬܢܝ ܠܗ ܬܠܬܐ ܓܗ̈ܐ. ܐܝܬ ܠܗ علامة استفهام. ܝܥܢܝ ܒܥܕܢܐ ܕܝܗ ܐܝܬ ܗܘܐ ܐܢܫ̈ܐ ܠܐ ܡܗܘܡܢ̈ܐ، ܒܡܢ ܗܕܟ ܝܘܡ ܟܪܘܪܐ ܠܗ ܟܠ ܥܕܢܐ. ܩܕ ܚܙܚ، ܕܝܗ ܩܕ ܚܙܚ ܕܝܕܥܚ ܦܘܠܘܣ ܡܢܝ ܝܗܘܐ، ܕܝܠܗ ܕܟܝܪܐ ܓܘ ܕܐܘ ܟܬܒܐ، ܡܐܟ ܕܝܠܗ ܦܝܫܐ ܕܟܝܪܐ ܓܘ ܕܐܘ ܟܬܒܐ. ܥܙܝܙܐ ܡܘܫܐ، ܩܕ ܚܙܚ ܦܘܠܘܣ ܐܢܝ ܝܠܗ ܕܝܠܗ ܓܘ ܕܐܘ أعمال الرسل ܕܐܟܝ ܝܠܗ ܕܟܝܪܐ. ܡܨܬ ܡܦܠܛܬ ܠܢ أعمال الرسل، إصحاح 8، العدد 3. 8:3. ܗܐ، ܕܐܝܐ ܚܙܚ ܦܘܠܘܣ ܡܘܕܝ ܝܗܘܐ. ܡܢܘܟ ܝܠܗ ܟܣ ܕܘܠܗ. أعمال الرسل 8:3. ܡܪܐ وحمل رجال أتقياء استفانوس وعملوا عليه مناحة عظيمة. ܐܟܐ ܚܙܝܐ ܝܘܚ ܕܐܟܝ ܗܘ ܟܠܝܐ ܝܗܘܐ ܢܛܪܐ ܝܗܘܐ ܓܘܠ̈ܐ، ܐܝ ܐܢ ܩܪܚ ܠܗ ܟܠܗ، ܚܙܝܐ ܝܘܚ ܕܐܟܝ ܗܘ ܢܛܪܐ ܝܗܘܐ ܓܘܠ̈ܐ ܕܢܛܝ ܠܗ ܩܛܝܠܐ ܠܗ ܩܐ ܣܛܝܦܢܘܣ. ܝܥܢܝ ܗܘ ܝܗܘܐ ܢܛܘܪܐ ܕܐܢܝ ܡܢܕܝ، ܝܥܢܝ مؤيد ܝܗܘܐ ܠܩܛܠܐ ܕܣܛܝܦܢܘܣ، ܕܐܝܐ ܕܐܙܚ ܡܨܚ ܦܘܠܛܬ ܠܢ أعمال الرسل 9:1. 9:1؟ ܗܐ. ܓܘ ܕܐܘܐ ܓܘ إصحاح 8، ܚܙܐ ܠܢ ܒܐܢ ܗܘ ܢܛܘܪܐ ܕܓܘܠ̈ܐ ܕܝܗܘܐ ܩܛܠܐ ܠܗ ܩܐ ܣܛܝܦܢܘܣ. ܡܨܚ ܩܪܝܬ ܠܢ ܕܐܝܐ ܡܢ 9:1 ܡܘܕܝ ܝܠܗ، ܡܐܟ ܕܐܡܪܝ ܠܗ، ܦܘܠܘܣ ܕܐܟܝ ܝܗܘܐ ܬܚܡܢܬܐ، ܡܘܕܝ ܐܘܪܚܐ ܝܗܘܐ ܥܒܕܐ تعامل. ܩܡ ܩܪܢ ܩܛܠ ܨܘܬ ܒܫܝܟܐ ܒܢܝ̈ ܐܘܡܬܝ، ܣܛܝܦܢܘܣ ܝܠܗ ܗܘ ܣܗܕܐ ܩܕܡܝܐ ܓܘ ܡܫܝܚܝܘܬܐ ܩܪܝ ܠܗ. ܝܢ ܐܡܪܝ ܐܬܝܐ ܝܠܗ ܩܛܝܠܐ ܒܫܢܬܐ 36، 37 ܐܝܟ ܐܡܪܝ، ܝܢ 39. ܐܟܐ ܐܝܟ ܕܝܠܗ ܒܐܡܪܐ ܡܝܩܪܐ ܡܝܛܪܦܘܠܝܛܐ ܣܡ، ܝܗܘܐ ܣܗܕܐ ܟܠܝܐ ܬܡܐ، ܝܥܢܝ حدث عالمي ܗܘܐ. ܐܢܝ ܒܪܓܘܡܐ ܝܠܗ ܩܛܠ ܠܗ ܘܗܘ ܟܠܝܐ ܗܘܐ. ܓܘ 9 ܒܐܡܪܐ ܝܠܗ: وأما شاول فكان لم يزل ينفث تهددا وقتلا على تلاميذ الرب، فتقدم إلى رئيس الكهنة وطلب منه رسائل إلى دمشق إلى الجماعات، حتى إذا وجد أناس من الطريق رجالا أو نساء يسوقهم موثوقين إلى أورشليم. وفي ذهابه حدث أنه اقترب إلى دمشق، فبغته أبرق حوله نور من السماء، فسقط على الأرض وسمع صوتا قائلا له. ܥܙܝܙܐ ܡܘܫܐ، ܠܐܟܐ ܡܠܝܢܬܐ، ܐܟܐ ܚܙܐ ܠܢ ܕܐܟܝ ܝܠܗ ܦܘܠܘܣ ܚܫܐ ܝܠܗ ܛܠܒܐ ܝܠܗ ܡܢ ܟܗܢ̈ܐ ܕܝܗܘܕܝ̈ܐ، ܕܐܟܝ ܝܠܗ ܩܛܠܐ ܩܐ ܬܠܡܝ̈ܕܐ، ܕܐܟܝ ܝܠܗ ܥܒܪܐ ܓܘ ܒܬܘܢ̈ܐ ܕܗܘܡܢ̈ܐ ܡܫܝܚܝ̈ܐ، ܡܘܕܝ ܝܠܗ ܥܒܕܐ ܦܪܦܘܛܐ، ܩܛܠܐ ܝܠܗ، ܦܪܡܬܐ ܝܠܗ، ܥܒܪܐ ܝܠܗ ܓܘ ܒܬܘܢ̈ܐ، ܝܥܢܝ اضطهاد ܝܠܗ ܥܒܕܐ. يا ترى ܐܘܐ ܦܘܠܘܣ ܡܕܪܣܐ ܕܡܢܝ ܝܗܘܐ ܚܝܫܐ؟ ܝܥܢܝ ܓܘ ܡܕܪܣܐ ܕܐܢܝ ܝܠܗ ܝܠܝܦܐ ܠܗ ܐܢܐ تعاليم، ܕܝܠܗ ܥܒܕܐ ܠܗ ܩܛܠܐ، ܦܪܡܐ، اضطهاد، ܐܢܐ ܡܢܕܝܢ̈ܐ، تعاليم ܕܐܢܝ ܝܠܗ ܝܠܝܦܐ ܠܗ. ܦܘܠܘܣ ܡܢܝ ܝܠܗ معلم ܕܝܗ، ܕܝܠܗ ܡܘܠܦܐ ܠܗ ناموس، ܕܝܠܗ ܐܡܪܐ ܠܗ ܩܛܠܬ ܕܝܠܗ مختلف ܡܢܘܟ. ܦܘܠܘܣ ܒܓܢܗ ܐܡܪܐ ܝܠܗ ܡܢܝ ܝܠܗ معلم ܕܝܗ، ܕܝܠܗ ܡܘܠܦܐ ܠܗ ناموس. ܕܐܙܚ ܓܘ أعمال الرسل، إصحاح 22 ܓܪܓܐ 3. ܡܨܬ ܦܘܠܛܬ ܠܢ ܥܙܝܙܐ ܡܘܫܐ؟ ܝܦ، دقيقة. 22؟ ܗܐ. ܓܪܓܐ 3. ܚܙܚ ܠܐܟܐ ܡܢܝ ܝܠܗ معلم ܢܡܘܣܐ، ܕܝܠܗ ܡܘܠܦܐ ܩܐ ܦܘܠܘܣ ܩܛܘܠ ܘܦܪܘܡ ܘاضطهد ܐܢܫ̈ܐ. ܡܢܝ ܝܠܗ؟ ܒܐܡܪܐ ܝܠܗ: أنا رجل يهودي، ولدت في طرطوس كيليكية، ولكن ربيت في هذه المدينة مؤدبا عند رجلي غمالائيل على تحقيق الناموس الأبوي، وكنت غيورا. ܒܣܝܡܐ ܪܒܐ. ܐܘܐ ܠܐܟܐ ܗܘܠܗ ܒܐܡܪܐ ܐܚܢܝ ܒܣ ܝܕܥܚ ܡܘܕܝ ܝܠܗ، ܫܐܘܠ ܝܠܗ ܛܪܛܘܣܝ. ܛܪܛܘܣܝ ܝܠܗ. ܒܬܪ ܐܝܬ ܕܘܟܢ̈ܐ ܒܣ ܐܢܐ ܡܢܕܝܢ̈ܐ ܝܕܥܚ، ܒܒܐ، ܝܡܐ، ܐܚܘܢܐ، ܐܢܐ ܡܢܕܝܢ̈ܐ ܠܐ ܚܕܝܐ ܝܠܗ ܫܘܡ ܡܢܕܝ ܒܣ ܕܝܗ. ܒܣ ܡܘ ܛܪܛܘܣܝ ܝܠܗ ܒܪܝܐ. ܗܘ ܗܘܠܗ ܒܐܡܪܐ غمالائيل. ܝܥܢܝ ܗܘ ܩܪܝܐ ܝܠܗ ܝܘܠܦܢܐ ܕܝܗ ܟܣ ܕܐܘܐ، ܡܐܟ ܕܐܡܪܝ ܠܗ ܟܗܢܐ ܝܠܗ غمالائيل. ܝܥܢܝ ܐܢܬ ܝܘܠܦܢܐ ܫܩܝܠܬ ܠܗ ܡܢ ܕܐܘܐ ܦܪܨܘܦܐ. ܝܥܢܝ ܐܘܐ ܦܪܨܘܦܐ ܝܘܠܦܢܐ ܕܝܠܗ ܝܗܒܠܗ ܠܘܟ، ܝܗܘܐ ܝܘܠܦܢܐ ܕܩܛܠܐ، ܦܪܡܬܐ، اضطهاد، ܦܠܛ ܕܪܩܘܒܠ ܕܝܗܘܕܝܘܬܐ. ܐܘܟܝ. ܕܐܝܐ ܗܪ ܡܢ ܓܘ ܟܬܒܐ ܕأعمال الرسل، ܚܙܚ ܝܐ ܬܘܪܐ ܗܠ ܕܘܙ ܐܘܐ غمالائيل ܬܚܡܢܬܐ ܗܕܟܐ ܩܛܘܠܬܐ ܗܘܐ، ܐܡ ܝܗܘܐ ܡܢ متسامح. ܩܕ ܚܙܚ ܡܙܒܛܚ ܝܠܗ ܦܘܠܘܣ ܕܘܓܠܢܐ ܝܠܗ، ܐܢ ܫܪܝܪܐ ܝܠܗ. ܝܥܢܝ ܚܙܚ ܐܢ ܝܠܗ غمالائيل إنسان مسالم، ܝܥܢܝ ܐܘܐ ܠܐ ܝܠܗ ܡܐܟ ܕܝܠܗ ܝܐ ܝܘܠܦܢܐ ܫܩܝܠܐ ܠܗ. ܕܐܝܐ ܐܝܟܐ ܕܐܙܚ ܚܙܚ ܠܗ ܡܘܕܝ ܝܠܗ، ܕܐܟܝ ܗܘܐ ܬܚܡܢܬܐ ܕغمالائيل. ܡܨܬ ܥܙܝܙܐ ܡܘܫܐ ܡܦܘܠܛܬ ܠܗ ܐܠܢ ܓܘ أعمال الرسل 5، ܡܫܪܬ ܡܢ 33 ܗܠ 39. أعمال الرسل 5. ܗܐ، ܡܢ 33 ܗܠ 39 ܚܙܚ ܕܐܟܝ ܝܠܗ ܬܚܡܢܬܐ ܕܓܡܠܐܝܠ. ܕܐܟܝ ܗܘܐ قصة ܕܝܗ، ܡܘܕܝ ܗܘܐ ܐܘܐ ܒܪܢܫܐ. ܗܠ يتعطش، ܐܬܐ ܗܘܐ ܠܗ مخالف ܕܪܩܘܒܠ شريعة، ܐܡܪ ܩܛܘܠܘ ܠܗ، ܦܪܡܘ ܠܗ، ܐܢ بالعكس ܝܗܘܐ. ܕܐܝܐ ܚܙܚ ܠܗ ܕܐܬܚ ܗܪ أعمال الرسل ܓܢܝܗܝ ܡܘܕܝ ܝܠܗ ܒܐܡܪܐ ܒܣ ܕܐܘܐ ܐܢܫܐ. ܗܠ ܩܛܘܠܐ ܝܠܗ، ܗܠ ܛܠܒ ܗܘܐ ܩܛܠܬܐ ܕܬܠܡܝ̈ܕܐ ܕܡܫܝܚܐ، ܐܠܐ ܦܩܕ ܥܙܝܙܐ ܡܘܫܐ ܩܪܝ ܠܗ. ܓܘ 33 ܒܐܡܪܐ ܝܠܗ: فلما سمعوا حنقوا وجعلوا يتشاورون أن يقتلوهم. فقام في المجمع رجل فريسي اسمه غمالائيل، معلم للناموس مكرم عند جميع الشعب، وأمر أن يخرج الرسل قليلا، ثم قال لهم: أيها الرجال الإسرائيليون، احترزوا لأنفسكم من جهة هؤلاء الناس فيما أنتم مزعمون أن تفعلوا، لأنه قبل هذه الأيام قام ثاوداس قائلا عن نفسه إنه شيء، الذي التصق به عدد من الرجال نحو 400، الذي قتل، وجميع الذي انقادوا إليه تبددوا وصاروا لا شيء. بعد هذا قام يهوذا الجليلي في أيام الاكتتاب، وأزاغ وراءه شعب غفير، فذاك أيضا هلك، وجميع الذين انقادوا إليه تشتتوا. والآن أقول لكم، تنحوا عن هؤلاء الناس واتركوهم، واتركوهم، لأنه إذا كان هذا الرأي أو هذا العمل من الناس فسوف ينتقض، وإن كان من الله فلا تقدرون أن تنقضوه، لئلا تواجدوا محاربين الله أيضا. فانقادوا إليه. ܒܣܝܡܐ ܪܒܐ ܡܘܫܐ ܐܚܘܢܝ. ܐܟܐ ܡܘܕܝ ܝܠܗ ܬܚܡܢܬܐ ܕܚܕ ܡܠܐܝܐ؟ ܒܐܡܪܐ ܝܠܗ ܓܗܐ ܕܩܡ ܡܬܝ ܬܠܡܝ̈ܕܐ ܕܡܫܝܚܐ ܟܣ ܐܘܐ ܣܢܗܕܪܝܢ، مجمع ܕܝܗܘܕܝ̈ܐ، ܐܢ ܟܗܢ̈ܐ، ܐܢ ܟܗܢ̈ܐ ܐܚܪ̈ܢܐ ܡܘ ܝܗܒܠܗ ܬܚܡܢܬܐ؟ ܐܡܝܪܗ ܩܛܠܚ ܠܗ. ܩܛܠܚ ܠܗ، ܐܢܐ ܩܛܠܚ ܠܗ. ܡܘ ܩܠܒ ܠܗ ܐܡܝܪܗ ܐܘܐ ܚܕ ܡܠܐܝܐ؟ ܩܡ ܠܗ ܐܡܝܪܗ ܠܐ ܥܒܕܝܬܘܢ ܠܗ ܐܘ ܡܢܕܝ، ܕܐܟܝ ܩܛܠܝܬܘܢ ܠܗ؟ ܝܥܢܝ ܐܢܐ ܫܒܘܩܘ ܠܗ، ܠܐ ܩܛܠܝܬܘܢ ܠܗ، ܠܐ ܦܪܡܝܬܘܢ ܠܗ. ܩܡܘ؟ لأن ܐܢܐ ܐܢ ܝܠܗ ܡܢ ܐܠܗܐ ܠܐ ܡܨܝܬܘܢ ܕܪܩܘܒܠ ܠܗ، ܘܐܢ ܠܐ ܝܠܗ ܡܢ ܐܠܗܐ ܦܪܩܝ ܒܓܢܝܐ. ܝܥܢܝ ܡܘܕܝ ܝܠܗ ܚܕ ܡܠܐܝܐ؟ ܬܚܡܢܬܐ ܕمحبة وسلام. ܝܥܢܝ ܐܚܢܝ ܠܐ ܩܡܚ ܒܩܛܠܐ ܡܩܛܠܐ. ܦܪܡܘܝܐ ܝܬܘܢ؟ ܐܟܐ ܡܒܝܘܢܐ ܝܠܗ ܐܘܐ ܚܕ ܡܠܐܝܐ بأنه ܠܐ ܝܠܗ ܐܢܫܐ ܕܩܛܠܐ. ܠܐ ܝܠܗ ܡܐܟ ܕܝܠܗ ܒܐܡܪܐ ܦܘܠܘܣ بأنه ܗܘ ܝܠܝܦܐ ܝܠܗ ܡܢ ܓܘ ܥܕܬܐ ܕܝܗ الناموس والشريعة. ܐܟܐ ܝܠܗ ܚܕ ܡܢܕܝ ܝܠܗ ܡܙܒܘܛܐ ܠܐܟܐ بأنه ܦܘܠܘܣ ܝܠܗ ܕܘܓܠܢܐ، لأنه ܠܐ ܝܠܗ ܠܐ ܬܠܡܝܕܐ ܕܓܡܠܐܝܠ ܘܠܐ ܗܝܟ ܡܢܕܝ. لأن ܐܢ ܝܗܘܐ ܬܠܡܝܕܐ ܕܓܡܠܐܝܠ، ܠܐ ܐܙܠ ܗܘܐ ܡܫܪܟ ܗܘܐ ܒܩܛܠܐ ܕܐܢܫ̈ܐ، لأن ܬܚܡܢܬܐ ܕܓܡܠܐܝܠ ܠܐ ܝܠܗ ܡܢ ܕܗܝ ܬܚܡܢܬܐ ܕܩܛܠܝ ܦܪܡܝ ܕܥܒܕܝ. ܝܠܗ ܬܚܡܢܬܐ ܒܣ ܡܘ ܕܥܒܕܝ، ܐܘ ܕܝܠܗ ܒܗܝܡܢܘܬܐ ܫܒܘܩ ܦܐܫ، ܒܣ ܡܘ ܐܚ ܐܠܗܐ ܝܠܗ ܐܝܬ ܗܘܐ ܠܗ. ܝܥܢܝ ܐܠܗܐ يهتم ܒܗ، ܐܚܢܝ ܠܝܬܠܢ علاقة ܒܗ. ܐܝܢܐ ܥܙܝܙܝ ܗܕܝ ܦܘܠܘܣ ܐܢ ܝܬܘܢ ܐܣܟܘܠܝܐ ܟܣ ܕܐܘܐ، ܐܢ ܝܬܘܢ ܬܠܡܝܕܐ ܟܣ ܠܗ، ܠܐ ܥܒܕܬ ܗܘ ܫܘܠܐ، ܩܐ ܡܘܕܝ ܕܪܝ ܠܗ. مع العلم، ܓܡܠܐܝܠ ܝܠܗ ܦܝܫܐ ܝܠܗ ܕܟܝܪܐ ܓܘ ܟܬܒܢ̈ܐ ܕܝܗܘܕܝ̈ܐ موجود ܝܠܗ. ܐܝܢܐ ܦܘܠܘܣ ܠܐ ܝܘܚ ܫܡܝܥܐ ܒܣ ܕܝܗ ܗܝܟ ܕܘܟܐ، ܠܐ ܟܣ ܝܗܘܕܝ̈ܐ، ܐܦ ܝܗܘܕܝ̈ܐ. ܠܐ ܝܘܣܝܦܘܣ ܝܠܗ ܕܟܝܪܐ ܠܗ، ܘܠܐ ܝܘܢܢܝܐ ܝܠܗ ܕܟܝܪܐ ܠܗ، ܘܠܐ ܪܗܘܡܝܐ ܝܠܗ ܕܟܝܪܐ ܠܗ، ܐܦ ܚܕ ܡܢܝܗܝ ܠܐ ܝܠܗ ܕܟܝܪܐ ܗܘ ܒܪܢܫܐ. مجهول ܝܠܗ، ܐܦ ܚܕ ܠܐ ܝܕܥ ܠܗ. ܓܡܠܐܝܠ، ܠܐ، ܓܡܠܐܝܠ ܝܗܘܕܝܐ ܕܟܝܪܐ ܠܗ ܘܝܕܥ ܠܗ ܒܨܦܝܝ ܘܕܐܟܝ ܝܠܗ ܬܚܡܢܬܐ ܘܕܐܟܝ ܝܠܗ. ܝܥܢܝ ܝܗܘܐ ܒܪܢܫܐ معروف ܝܠܗ، ܡܐܟ ܕܐܡܪܝ ܠܗ تاريخيا. ܐܝܢܐ ܦܘܠܘܣ ܒܓܢܗ، ܠܝܬܠܢ ܗܝܟ ܡܢܕܝ ܝܕܥܬܐ ܒܣ ܕܝܗ. مجرد ܡܐ ܟܐ ܫܡܝܥܐ ܒܣ ܦܘܠܘܣ، ܫܡܝܥܐ ܒܣ ܡܢ ܠܘܩܐ. ܘܡܢܝ ܝܠܗ ܡܘܕܥܐ ܠܢ ܠܘܩܐ؟ ܦܘܠܘܣ. ܦܪܡܘܝܐ ܕܐܟܝ؟ دائرة، ܡܐܟ ܕܐܡܪܬ استدلال الدائري ܝܠܗ ܦܝܫܐ. ܐܚܢܝ ܠܐ ܝܕܥܚ ܐܚܢܝ ܠܘܩܐ ܐܢܝ ܝܠܗ ܩܕ ܝܕܥܚ ܦܘܠܘܣ ܐܢܝ ܝܠܗ. ܐܚܢܝ ܝܕܥܚ ܐܘܐ ܐܢܝ ܝܠܗ ܩܕ ܝܕܥܚ ܐܘ ܐܚܪܢܐ. ܐܚܢܝ ܡܐ ܟܐ ܝܕܥܚ ܐܢܝ ܟܬܝܒ ܠܗ ܩܕܡ. ܝܥܢܝ ܡܐܟ ܕܐܡܪܝ ܠܗ، خلاصة الموضوع ܓܘ ܕܐܝܐ ܩܨܬ ܝܠܗ ܕܦܘܠܘܣ ܥܒܕ ܠܗ ܠܐ. ܝܥܢܝ ܦܘܠܘܣ ܐܟܐ ܝܗܒܐ ܝܠܗ ܣܗܕܘܬܐ ܓܢܗ ܒܓܢܗ، ܩܐ ܓܢܗ ܝܠܗ ܝܗܒܐ ܠܗ ܒܐܢܝ ܡܢܕܝܢ̈ܐ. ܝܥܢܝ ܐܢܐ ܡܐܟ ܕܐܡܪܬ ܣܗܕܘܬܐ ܕܝܝ ܝܗܒܢ ܩܐ ܓܢܝ، ܝܥܢܝ ܠܐ ܝܘܢ ܡܬܘܝܐ ܡܢ ܚܕ مصدر خارجي ܩܕ أكد ܠܗ ܐܢܝ ܡܢܕܝܢ̈ܐ. ܠܐ ܡܢ ܬܠܡܝ̈ܕܐ ܐܝܬܠܢ، ܠܐ ܡܢ ܬܠܡܝ̈ܕܐ ܕܡܫܝܚܐ ܐܚܪܢܐ ܐܝܬܠܢ، ܝܥܢܝ ܡܢ ܕܪܐ ܩܕܡܝܐ، ܒܣ ܕܝܠܗ ܡܨܘܘܬܐ ܩܐ ܦܘܠܘܣ، ܘܠܐ ܗܝܟ ܕܘܟܐ ܐܚܪܬܐ ܐܝܬܠܢ. ܒܣ ܓܪܓ ܡܬܝܬܘܢ علامة استفهام ܠܐܟܐ. ܠܐ ܒܥܝܢ ܕܐܬܐ ܚܕ ܥܕܢܐ ܕܐܡܪܝ ܐܓܪܬܐ ܕܦܛܪܘܣ ܐܝܬ. ܠܐ، ܐܝܐ ܐܬܐ ܠܢ ܥܕܢܐ ܐܠܐ ܡܨܘܬܚ ܐܠܗ ܗܡܢܐ. ܚܙܚ ܗܠ ܕܘܣ ܐܓܪܬܐ ܕܦܛܪܘܣ ܕܟܝܪܬܐ ܝܠܗ ܩܐ ܦܘܠܘܣ. لأن ܠܐ ܒܥܝܢ ܝܕܥܢ ܐܢܐ ܕܐܬܐ ܠܝ ܡܗܘܡܢܐ، ܠܐ، ܗܘ ܠܐ ܦܛܪܘܣ ܕܟܝܪܐ ܠܗ ܩܐ ܦܘܠܘܣ. ܕܐܝܬ ܗܘܐ ܠܗ ܐܓܪ̈ܝܬܐ ܘܕܝܗܘܐ ܦܠܚܐ ܒܫܕܘܪܐ. ܠܐ ܥܙܝܙܝ، ܐܝܐ ܐܓܪܬܐ ܬܪܝ، ܕܐܬܚ ܗܡܙܡܚ ܒܣ ܕܝܗ ܘܚܙܚ ܬܚܡܢܝܬ̈ܐ ܡܘܕܝ ܝܠܗ ܐܝܐ ܐܓܪܬܐ ܬܪܝ. ܗܠ ܝܢܐ متفقين ܠܐ، ܠܐ. ܦܚ ܥܙܝܙܝ ܡܘܫܐ ܩܕ ܒܬܪ ܗܕܟ ܫܩܠܚ ܬܚܡܢܝܬ̈ܐ ܩܕ ܐܢ ܠܝܬ ܚܕ ܡܢܕܝ قد ܟܬܡܡܚ ܠܢ ܐܚܪܢܐ ܕܝܠܗ ܝܗܒ ܕܐܟܝ ܩܕ ܚܙܚ ܐܘܐ ܦܘܠܘܣ ܐܢܝ ܝܠܗ. ܒܣܝܡܐ ܪܒܐ ܛܘܦܛܢܘܬܐ ܕܡܪܝ ܣܡܣܡ. ܚܣܝܘܬܐ ܕܡܪܝ ܪܝܢܘܣ ܐܣܝܪܝܢ، ܚܒܪܢܘܟ ܡܘܕܝ ܝܠܗ؟ ܒܣܝܡܐ ܐܚܘܢܐ ܡܘܫܐ. ܐܢܐ ܠܐ ܡܘܕܘ ܠܝ ܕܕܪܢ ܫܠܡܐ. ܩܠܝ ܨܦܝܐ ܝܠܗ؟ ܪܒܐ ܨܦܝܝ. Okay. ܫܠܡܝ ܩܐܠܘܟ ܡܢܕܝ ܩܕܡܝܐ، ܐܚܘܢܐ ܡܘܫܐ، ܘܫܠܡܝ ܩܐ ܐܚܘܢܐ ܣܡ، ܚܝܐ ܓܢܐ ܕܣܡ، ܠܐ ܝܡܢ ܢܗܪܬܐ، ܫܠܡܝ ܩܐ ܦܪ̈ܓܢܐ ܕܝܘܟ، ܫܡܥܢ̈ܐ ܕܝܠܗ ܬܝܒܐ ܗܕܝܐ ܡܢܢ ܫܡܥܝ ܠܢ. ܐܢܐ ܚܕܟܐ ܒܩܕܝܡܐܝܬ ܒܗܡܙܡܢ ܚܕܟܡܐ ܢܘܩܙ̈ܐ، ܒܫܩܠܚ ܚܕܟܐ، ܝܥܢܝ، ܕܐܟܝ ܕܐܡܪܬ، ܡܕܥܢܘܝܬ̈ܐ ܒܘܬ ܐܓܪ̈ܝܬܐ ܕܦܘܠܘܣ ܘܚܕܟܐ ܒܘܬ ܦܘܠܘܣ ܒܓܢܗ ܕܝܗ، ܣܒܒ ܕܘܙܘܬܐ ܐܢܐ ܢܘܩܙ̈ܐ ܠܐ ܝܘܢ ܟܬܝܒܐ ܐܕܝܘܡ. ܐܡܪܢ ܐܕܝܘܡ ܚܕܟܐ ܗܕܟܐ ܒܩܕܝܡܐܝܬ ܒܗܡܙܡܚ، ܒܫܩܠܚ ܚܕܟܡܐ ܡܕܥܢܘܝܬ̈ܐ ܩܕ ܚܘܪܙܐ ܕܐܬܐ ܐܢ ܡܨܚ ܒܥܒܕܚ ܠܗ ܒܚܕ ܦܨܠܐ، ܒܥܒܪܚ ܓܘ ܐܓܪܬܐ ܐܓܪܬܐ، ܚܙܚ ܐܢܐ ܐܓܪ̈ܝܬܐ ܩܡܘܕܝ ܝܠܗ ܟܬܝܒܐ، ܘܡܘܕܝ ܝܗܘܐ ܢܝܫܐ ܕܟܬܒܬܐ ܕܐܢܐ ܐܓܪ̈ܝܬܐ ܕܝܠܗ ܟܬܝܒܐ. ܣܒܒ ܐܝܟ ܗܡܢܢ̈ܐ ܐܡܝ ܩܪܝ ܩܐܠܝ، ܘܐܢܐ ܚܕ ܡܢܝܗܝ ܝܘܢ ܗܠܒܬ، ܡܣܟܢ̈ܐ ܝܘܚ ܐܚܢܢ، ܐܝ ܩܪܚ ܠܗ ܐܘܐ ܟܬܒܐ، ܐܘܦ ܐܢ ܕܩܪܝ ܠܗ ܗܠܒܬ. ܗܠܒܬ ܚܕ ܣܗܡܐ ܪܒܐ ܙܥܘܪܐ ܝܠܗ ܩܪܝ ܠܗ ܐܘܐ ܟܬܒܐ. ܠܐ ܝܕܥܝ ܐܢܐ ܐܓܪ̈ܝܬܐ ܡܘܕܝ ܝܗܘܐ ܢܝܫܐ ܕܟܬܒܬܐ ܕܐܢܐ ܐܓܪ̈ܝܬܐ، ܘܩܡܘܕܝ ܝܗܘܐ ܟܬܝܒܐ، ܘܩܐ ܕܐܢܝ ܝܗܘܐ، ܘܒܐܢܝ ܥܕܢܐ ܣܝܩܘܡܐ ܕܝܗܝ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܠܗ ܩܕ ܝܕܥܚ ܠܗ ܡܢܕܝ ܩܕܡܝܐ، ܒܬܪ ܗܕܟ ܩܕ ܡܨܚܨܝܚ ܚܙܚ ܐܢ ܕܝܠܗ ܫܪܝܪܐ ܐܢܐ ܚܒܪ̈ܢܐ ܐܢ ܠܐ. ܐܝܐ ܝܠܗ ܒܩܕܝܡܐܝܬ. ܐܢܐ ܐܚܘܢܐ ܡܘܫܐ ܚܕܟܐ ܒܩܕܝܡܐܝܬ ܒܗܡܙܡܢ ܠܐܓܪ̈ܝܬܐ ܕܦܘܠܘܣ ܓܢܗ ܕܝܗ، ܐܝܢܐ ܦܝܫܐ، ܝܥܢܝ ܡܦܘܠܐ ܠܬܠܬܐ ܓܘܝܢ̈ܐ. ܝܠܗ ܬܠܬܐ ܓܘܝܢ̈ܐ. ܓܘܝܢܐ ܩܕܡܝܐ ܡܫܪܘܝܐ ܝܠܗ ܟܕ، ܝܥܢܝ ܐܢܐ ܕܝܠܗ ܡܘܬܒܐ ܐܟܕܝܡܝ̈ܐ ܒܬܪ ܨܚܨܝܬܐ ܗܠܒܬ ܠܚܒܪ̈ܢܐ ܕܝܠܗ ܦܝܫܐ ܟܬܝܒܐ، ܕܐܟܝ ܝܠܗ ܕܝܗ ܐܢܐ ܐܓܪ̈ܝܬܐ ܟܬܝܒܐ ܝܠܗ ܠܚܕ ܦܪܨܘܦܐ ܝܢ ܬܪܝ ܦܪ̈ܨܘܦܐ ܝܢ ܡܫܘܪܟܐ ܝܠܗ ܐܢܫ̈ܐ ܐܚܪ̈ܢܐ ܓܘ ܕܝܗ. ܐܝܟ ܕܐܡܝܪܝ ܡܘܕܟܪܝ ܬܠܬܐ ܓܘܝܢ̈ܐ ܝܠܗ ܐܢܐ ܐܓܪ̈ܝܬܐ. ܓܘܝܢܐ ܩܕܡܝܐ ܝܠܗ ܐܝܡܢ ܕܝ ܟܕ ܐܢܐ ܐܓܪ̈ܝܬܐ ܝܠܗ 100% ܟܬܝܒܐ ܠܦܘܠܘܣ. ܝܥܢܝ ܗܠܒܬ ܐܝܟ ܕܡܘܕܟܪܗ ܗܕܝܐ ܐܚܘܢܐ ܣܡ، ܦܘܠܘܣ ܐܚܢܢ ܠܐ ܝܕܥܚ ܠܗ ܡܢܝ ܝܠܗ ܦܘܠܘܣ. ܐܝܢܐ ܐܚܢܢ ܒܐܡܪܚ ܝܥܢܝ ܝܠܗ ܠܚܕ ܦܪܨܘܦܐ ܟܬܝܒܐ. ܒܐܡܪܚ ܠܗ ܐܚܢܢ ܐܘ ܕܝܠܗ ܩܪܝܐ ܠܗ ܦܘܠܘܣ. ܗܘ ܓܘܝܢܐ ܩܕܡܝܐ ܐܝܬܠܢ ܬܪܝ ܐܓܪ̈ܝܬܐ، ܐܝܢ ܕܝܠܗ، ܡܘܕܝ ܫܡܐ، ܬܝܡܘܬܐܘܣ ܩܕܡܝܬܐ ܘܬܪܝ ܐܢܐ ܝܠܗ، ܡܨܚ ܐܡܪܚ 100% ܡܘܬܒܐ ܝܠܗ ܐܟܕܝܡܝ̈ܐ ܟܕ ܐܢܐ ܐܓܪ̈ܝܬܐ ܝܠܗ ܟܬܝܒܐ ܠܦܘܠܘܣ. ܒܬܪ ܗܕܟ ܐܝܬܠܘܟ ܓܘܝܢܐ ܕܬܪܝ، ܓܘܝܢܐ ܕܬܪܝ ܝܐܬܐ، ܐܢܐ ܕܝܠܗ ܐܝܬܠܗ ܫܟܘܬܐ ܟܕ ܝܠܗ ܦܘܠܘܣ ܟܬܝܒܐ ܠܗ، ܐܝܢ ܕܝܠܗ ܬܣܠܘܢܝܩܝ ܘܐܦܣܘܣ، ܬܣܠܘܢܝܩܝ ܬܪܝ ܗܠܒܬ. ܠܐ ܐܝܬܠܢ ܬܣܠܘܢܝܩܝ ܩܕܡܝܬܐ ܘܐܝܬܠܢ ܬܣܠܘܢܝܩܝ ܬܪܝ. ܬܣܠܘܢܝܩܝ ܬܪܝ ܘܐܦܣܘܣ ܘܟܘܠܘܣܝ، ܐܢܐ ܬܠܬܐ ܐܝܬܠܗ ܫܟܘܬܐ ܟܕ ܦܝܫܐ ܝܠܗ ܟܬܝܒܐ ܠܦܘܠܘܣ، ܝܥܢܝ ܠܐ ܝܕܥܝ 100%، ܒܠܟܐ ܗܐ، ܒܠܟܐ 50% ܗܐ ܘ50% ܠܐ. ܒܬܪ ܗܕܟ ܐܝܬܠܢ ܗܘ ܓܘܝܢܐ ܐܚܪܝܐ، ܓܘܝܢܐ ܐܚܪܝܐ ܕܝܠܗ ܡܘܬܒܐ ܐܟܕܝܡܝ̈ܐ، ܐܢܐ ܟܐ ܐܡܪܝ، ܡܦܚܠܬܐ، ܗܘ ܓܘܝܢܐ ܐܚܪܝܐ ܝܠܗ ܓܘܝܢܐ ܕܝܠܗ ܟܕ ܐܘܦ ܐܢܐ ܡܚܘܫܒܢܐ ܝܠܗ ܡܢ ܐܓܪ̈ܝܬܐ ܕܦܘܠܘܣ ܕܐܝܬ ܫܟܘܬܐ ܒܝ ܐܝܢ ܕܝܠܗ ܪܘܡܝܐ، ܐܝ ܩܕܡܝܬܐ ܘܬܪܝ، ܘܩܘܪܝܢܬܘܣ ܐܝ ܩܕܡܝܬܐ، ܘܓܠܛܝܐ، ܘܬܣܠܘܢܝܩܝ ܐܝ ܩܕܡܝܬܐ، ܘܦܝܠܝܦܝ، ܘܦܝܠܝܦ. ܐܝܐ ܐܢܐ ܝܗܘܐ ܒܩܕܝܡܐܝܬ ܒܘܬ ܐܓܪ̈ܝܬܐ ܕܦܘܠܘܣ، ܘܓܗܐ ܕܐܬܝܐ ܡܓܪܒܚ ܕܐܕܐ ܐܓܪܬܐ ܒܥܒܪܚ ܓܘܗ ܡܨܚܨܚ ܠܗ، ܘܒܚܙܚ ܒܬܪ ܗܕܟ، ܐܝܟ ܕܡܘܕܟܪܝ ܡܘܕܝ ܝܠܗ ܢܝܫܐ ܕܐܢܐ ܐܓܪ̈ܝܬܐ ܘܩܡܘܕܝ ܝܠܗ ܟܬܝܒܐ ܠܗ. ܐܢܐ ܚܘܫ ܚܕܟܡܐ ܣܗܡ ܫܩܠ ܢܘܩܙܐ ܕܒܬܪ ܕܝܗ، ܩܕ ܒܬܪ ܗܕܟ ܐܢܐ ܡܫܪܢ، ܫܩܠܢ ܚܕܟܡܐ ܢܘܩܙ̈ܐ، ܕܝܠܗ ܗܘܝܐ ܣܩܘܒܠܝܘܬܐ، تناقض، ܓܘ ܚܒܪ̈ܢܐ ܕܦܘܠܘܣ ܒܝܠ ܐܓܪܬܐ ܠܐܓܪܬܐ، ܡܨܚ ܫܩܠܚ ܐܕܝܘܡ ܚܕܟܐ، ܝܢ ܒܝܠ ܚܒܪ̈ܢܐ ܕܦܘܠܘܣ ܕܝܠܗ ܟܬܝܒܐ ܠܗ، ܟܡܐ ܣܩܘܒܠܝܘܬܐ ܥܒܕܐ ܝܠܗ ܡܢ ܬܚܡܢܝܬ̈ܐ ܕܝܫܘܥ ܡܫܝܚܐ. ܒܫܩܠܢ ܚܕܟܐ ܒܕܝܡܝܬ ܐܢܐ ܢܘܩܙ̈ܐ. ܦܩܕ ܐܚܘܢܐ ܣܡ، ܐܢ ܒܥܝܬ ܐܬܝ ܡܟܡܠܬ ܢܘܩܙܐ ܕܒܬܪ ܕܝܗ، ܩܕ ܒܬܪ ܗܕܟ ܐܢܐ ܡܫܪܢ. ܣܡ، ܐܚܟܝ ܝܗܒܬ ܠܝ مجال ܚܕܟܐ، ܣܡ، ܚܕ 2 دقيقة، ܐܚܘܢ. ܩܘܒܠ ܛܝܒܘܬܝ ܐܠܘܟ، ܦܩܕ ܐܚܘܢܝ، ܦܩܕ. ܛܘܒܬܢܘܬܐ، ܛܢܢܐ ܢܬ ܡܢܘܟ. ܒܢܝ̈ ܐܘܡܬܝ، ܚܕ ܡܙܝܕܬܐ ܠܚܒܪ̈ܢܐ ܕܐܚܘܢܝ ܣܡ، ܠܐ ܒܝܕܥܝܐ ܒܠܟܐ ܡܘܢܫܐ ܠܝ، ܒܠܟܐ ܬܚܪܐ ܚܕܟܐ ܐܚܪܢܐ. ܡܢܕܝ ܩܕܡܝܐ، ܓܡܐ ܠܐ ܝܠܗ ܕܝܠܗ ܝܠܝܦܐ ܟܣܠܝ ܕܝܗ، ܦܘܠܘܣ ܕܘܓܠܢܐ، ܠܐ ܩܒܠ ܗܘܐ ܐܢ ܕܗܘܐ ܒܘܫ ܒܨܘܪܐ ܡܢ 18 ܫܢ̈ܐ. ܠܐ ܩܒܠ ܗܘܐ ܠܗ. ܓܪܓ 18 ܘܪܡܐ ܘܡܢ ܝܠܝܦܐ، ܝܥܢܝ ܕܐܟܝ جامعة ܗܘܐ، ܠܐ ܗܘܐ ابتدائية. ܐܝ ܚܕ. ܐܬܪܝ، ܓܡܐ ܠܐ ܝܠܗ ܠܝܬ ܗܘܐ ܠܗ صلاحيات، ܠܐ ܗܘܐ ܡܫܬܐܠܢܐ ܕܡܫܕܪ ܗܘܐ ܐܢܫ̈ܐ ܕܐܙܠܝ ܗܘܘ ܩܛܠܝ ܗܘܘ ܘܪ̈ܗܘܡܢܝܐ ܡܣܘܝܛܪܐ ܠܗ ܕܘܢܝܐ. ܐܝܬ ܗܘܐ ܠܗ ܐܢܝ ܪ̈ܗܘܡܢܝܐ إداريات دينية، ܗܝܟܠܐ ܘܡܗܝܟܠܐ ܘܥܕܘܬܐ ܝܗܒܠ ܠܗ ܩܐ ܝܗܘܕܝ̈ܐ. ܝܗܘܕܝ̈ܐ ܠܝܬ ܗܘܐ ܠܗ ܐܘܦ ܣܣܐ ܕܩܛܠܝ ܗܘܘ، ܩܛܠܝ ܗܘܘ ܒܝܘܡ. ܐܢ ܠܐ ܐܬܐ ܗܘܐ ܠܗ أمر ܡܢ ܪ̈ܗܘܡܢܝܐ ܐܘ ܦܝܠܡ ܠܝܬ ܘܠܐ ܗܘܐ. ܘܚܫܬܐ ܕܝܗ ܠܕܡܫܩ، ܡܘ ܡܬܢܝܬ ܠܢ ܒܣܡ ܡܝܩܪܐ ܣܡ؟ ܒܣܝܡܐ ܥܙܝܙܐ ܡܘܫܐ، ܒܣ ܚܕ ܡܢܕܝ ܒܥܝܢ ܕܐܡܪܢ ܐܚܘܢܝ ܚܙܝ. ܐܚܢܝ ܠܐܟܐ ܒܥܝܢ ܕܐܬܚ ܚܙܚ ܦܘܠܘܣ، ܒܬܪ ܕܚܙܐ ܠܢ ܦܘܠܘܣ ܡܘܕܝ ܗܘܐ، ܐܝܟ ܐܘܐ ܝܕܥܚ ܠܗ، ܠܐ ܝܕܥܚ ܠܗ، ܕܓܡܐ ܠܐ ܝܠܗ ܪܒܝ ܕܝܗ ܗܘܐ ܕܘܙ، ܠܐ ܗܘܐ ܕܘܙ. ܚܙܐ ܠܢ ܕܐܟܝ ܦܘܠܘܣ ܡܘ ܦܝܫ ܠܗ. ܦܘܠܘܣ ܒܬܪ ܕܐܬܐ ܠܗ ܠܕܡܫܩ، ܒܬܪ ܕܦܠܝܛ ܠܗ ܐܘܐ ܒܗܪܐ ܠܐ ܚܕܝܐ، ܐܘ ܕܝܠܗ ܡܪܐ. ܦܠܝܛ ܠܗ ܐܠܝ ܚܕ ܒܗܪܐ. ܐܡܪܐ ܝܠܗ ܒܐܢ ܫܡܥ ܠܝ ܩܠܐ. ܐܢ ܓܘܬܝ ܫܡܥ ܠܗ ܩܠܐ ܘܠܐ ܚܙܐ ܠܗ ܦܪܝܐ. ܘܕܘܟܐ ܚܕ ܕܘܟܐ ܐܚܪܬܐ ܬܢܝܐ ܝܠܗ، ܐܡܪܐ ܝܠܗ ܐܢܝ ܕܝܗܘܘ ܡܢܝ، ܐܢܝ ܕܝܗܘܘ ܡܢܝ ܠܐ ܚܕܝܐ ܐܢܝ ܝܠܗ ܒܙܘܕܐ، ܠܐ ܚܕܝܐ ܐܢܝ ܝܠܗ. ܐܢܝ ܕܝܗܘܘ ܡܢܝ ܚܙܐ ܠܗ ܐܗܐ ܗܘ ܦܪܝܐ ܘܠܐ ܫܡܥ ܠܗ ܩܠܐ. ܝܥܢܝ متناقض ܝܠܗ. ܝܥܢܝ ܐܘ ܐܡܪܬ ܠܗ ܓܘ محكمة، ܚܫܚܬܐ ܐܡܪ ܠܗ ܓܘ محكمة، ܗܘ تناقض، ܕܐܡܪ قاضي ܫܩܘܠ ܓܢܘܟ ܦܠܘܛ ܡܚܘܠܝܬܐ ܘܠܐ ܝܠܗ ܚܕ شهادة مقبولة، ܠܐ، ܐܝܬ ܗܘ تناقض. ܚܙܐ ܠܢ ܕܐܟܝ ܐܘ ܦܘܠܘܣ ܡܢ مجرم، ܩܛܠܐ، اضطهاد الكنيسة، قدرة قادر، ܐܡܝܪܗ ܦܠܝܛ ܠܗ ܐܠܝ ܚܕ ܘܩܠܒ ܠܗ ܩܕ يبشر بالمسيحية. ܩܡ ܠܗ ܦܠܛܐ ܒܝܢ ܐܘ ܝܐ ܐܘܐ ܡܐܟ ܕܐܡܪܬ، ܦܝܫ ܠܗ ܡܐܟ مبشر، ܒܥܝ ܦܐܫ مبشر ܩܐ ܡܫܝܚܝܘܬܐ. ܡܘ ܥܒܕ ܠܗ؟ ܚܙ ܐܝܓܗ ܕܐܬܚ ܠܦܘܠܘܣ ܒܓܢܗ. ܐܘܐ ܦܘܠܘܣ ܒܬܪ ܦܝܫ ܠܗ، ܐܝܬ ܠܗ ܡܐܟ ܕܐܡܪܚ، ܦܝܫ ܠܗ مبشر مسيحي. ܐܘܐ ܦܘܠܘܣ ܠܐ ܚܙܝܐ ܠܗ ܡܫܝܚܐ، ܠܐ ܝܬܝܒܐ ܠܗ ܡܢ ܡܫܝܚܐ، ܠܐ ܫܡܝܥܐ ܠܗ ܡܫܝܚܐ ܡܘܕܝ ܝܠܗ ܐܡܝܪܐ، ܠܐ ܝܕܥ ܬܚܡܢܝܬ̈ܐ ܕܡܫܝܚܐ ܡܘܕܝ ܝܠܗ. ܚܙܚ ܐܘܐ ܡܘܕܝ ܝܠܗ ܒܪܐ، ܐܡܪܐ ܝܠܗ ܚܒܪ̈ܢܐ ܕܪܩܘܒܠ ܬܚܡܢܝܬ̈ܐ ܕܡܫܝܚܐ ܐܢ ܠܐ؟ ܦܘܠܘܣ ܡܚܝܐ ܝܠܗ ܕܪܩܘܒܠ ܬܚܡܢܝܬ̈ܐ ܕܡܫܝܚܐ ܐܢ ܠܐ؟ ܠܐܟܐ ܒܬ ܥܒܪܚ ܚܙܚ ܡܘܕܝ ܝܠܗ ܬܚܡܢܬܐ ܕܦܘܠܘܣ، ܡܚܝܐ ܝܠܗ ܕܪܩܘܒܠ ܕܡܫܝܚܐ ܐܢ ܠܐ؟ ܠܐܟܐ ܡܐܟ ܕܝܕܥܚ، ܝܫܘܥ ܒܓܢܗ ܡܐܟ ܕܝܠܗ ܡܚܙܘܝܐ ܟܬܒܐ ܩܕ ܐܘܢܓܠܝܘܢ، ܗܘ ܐܬܝܐ ܝܠܗ ܩܐ ܝܗܘܕܝ̈ܐ. ܗܘܝܐ ܝܠܗ ܓܘ ܚܕ بيئة ܕܝܗܘܕܝ̈ܐ. ܦܝܫܐ ܝܠܗ ܡܐܟ ܕܐܡܪܬ ܥܒܝܕܐ ختان على الشريعة اليهودية. ܝܥܢܝ ܦܝܫܐ ܝܠܗ ܒܪܝܐ ܝܗܘܕܝܐ، ܦܝܫܐ ܝܠܗ ܚܝܐ ܓܘ بيئة ܕܝܗܘܕܝ̈ܐ، ܘܗܘ ܐܬܝܐ ܝܠܗ ܩܐ ܝܗܘܕܝ̈ܐ. ܡܐ ܟܐ ܝܕܥܚ؟ ܚܙܚ ܗܘܐ ܠܗ ܠܐܟܐ ܡܨܬ ܡܦܠܛܬ ܠܝ ܥܙܝܙܐ ܡܘܫܐ، ܡܬܝ 5 إصحاح 17. إصحاح 5. ܡܘܕܝ ܒܐܡܪܐ ܡܫܝܚܐ؟ ܗܐ. لا تظنوا إني جئت لأنقض الناموس أو الأنبياء، ما جئت لأنقض بل لأكمل. ܐܘܟ، ܚܝܐ ܓܢܘܟ. ܠܐܟܐ ܐܘ ناموس ܡܘܕܝ ܝܠܗ ܕܝܠܗ ܡܨܘܬܐ ܠܡܫܝܚܐ؟ ܘܗܠ ܐܡܪܐ ܠܐ ܝܘܢ ܐܬܝܐ ܩܕ ܫܪܢ ܠܗ، ܐܬܝܐ ܝܘܢ ܩܕ ܬܡܡܢ ܠܗ. ܐܘ ناموس ܡܘܕܝ ܝܠܗ؟ ܝܠܗ عهد القديم، ܝܠܗ ܡܐܟ ܕܐܡܪܬ تناخ، ܕܐܝܬ ܗܘܐ ܠܗ ܝܗܘܕܝ̈ܐ. ܝܥܢܝ ܐܘ ܡܫܝܚܐ ܗܘܠܗ ܒܐܡܪܐ ܐܢܐ ܐܬܝܐ ܝܘܢ ܩܕ ܬܡܡܢ ܐܘ ܡܢܕܝ. ܠܐ ܝܘܢ ܐܬܝܐ ܩܕ ܫܪܢ ܠܗ. ܝܥܢܝ ܗܘ ܝܠܗ ܐܬܝܐ ܬܡܘܡܐ ܐܝ رسالة ܕܝܗܘܕܝ̈ܐ، ناموس ܒܥܝ ܬܡܡ ܠܗ ܝܫܘܥ. ܠܐ ܒܥܝ ܫܪܐ ܠܗ. ܚܙܚ ܗܡܢܐ ܓܘ إنجيل ܡܬܝ إصحاح 8 عدد 2. ܚܙܚ ܡܘܕܝ ܝܠܗ ܥܒܕܐ ܬܡܐ ܝܫܘܥ. ܫܪܝܐ ܝܠܗ ܠܢܡܘܣܐ، ܐܢ ܓܘܓܐ ܝܠܗ ܗܪ ܠܢܡܘܣܐ ܕܝܠܗ ܦܝܫܐ ܕܟܝܪܐ ܩܐ ܡܘܫܐ؟ ܡܬܝ 8:2. ܗܐ. ܒܐܡܪܐ: وإذا أبرص قد جاء وسجد له قائلا: يا سيدي، إن أردت تقدر أن تطهرني. فمد يسوع يده ولمسه قائلا: أريد، فاطهر. وللوقت طهر برصه. فقال له يسوع: انظر أن لا تقول لأحد، بل اذهب أر نفسك للكاهن وقدم القربان. ܗܘ ܐܬܝܐ ܝܠܗ ܡܩܕܡ ܠܗ ܩܕ ܐܚܟܝ ܬܒܪ ܐܢܐ ܩܘܪܒܢܐ، ܗܘ ܝܠܗ ܥܒܝܕܐ ܠܗ ܓܢܝ ܩܘܪܒܢܐ، الذي أمر به موسى شهادة له. ولما دخل يسوع. ܒܣܝܡܐ ܪܒܐ ܐܚܘܢܝ. ܠܐܟܐ ܡܘܕܝ ܝܠܗ ܒܐܡܪܐ ܝܠܗ؟ ܐܝܟ ܕܐܬܐ ܠܗ ܗܘ ܒܪܨ ܡܪܝܥܐ، ܐܬܐ ܠܗ ܐܡܝܪܗ ܩܕ ܡܢܝܚ ܠܗ، ܝܫܘܥ ܩܡ ܡܢܝܚ ܠܗ ܠܐܟܐ. ܡܘ ܐܡܝܪܗ؟ ܐܡܝܪܗ ܒܣ ܦܪܚ ܠܗ ܚܘܫ؟ ܠܐ، ܝܫܘܥ ܐܡܝܪܗ ܩܐ ܕܗܘ ܐܒܪܨ، ܐܡܝܪܗ ܚܘܫ ܬܡܡ ܢܡܘܣܐ. ܡܘܕܝ ܝܠܗ ܒܐܡܪܐ ܠܘܟ؟ ܢܡܘܣܐ ܕܡܘܫܐ. ܒܐܡܪܐ ܠܘܟ ܝܠܗ ܓܪܓ ܐܙܠܬ ܡܚܙܬ ܠܗ ܓܢܘܟ ܩܐ ܟܗܢܐ. ܩܕ ܡܘܕܝ؟ ܩܕ ܦܫܬ، ܝܥܢܝ ܩܕ ܦܫܬ، ܡܐܟ ܕܐܡܪܝ ܠܗ، ܩܕ ܝܗܒܝ ܠܘܟ ܕܣܬܘܪ ܐܢ ܟܗܢܐ. ܡܐܝܟܐ ܡܘܬܝܐ ܠܗ ܝܫܘܥ ܬܚܡܢܬܐ؟ ܝܠܗ ܒܢܡܘܣܐ ܕܡܘܫܐ. ܩܕ ܦܐܫ ܬܘܡܡܐ ܘܕܝܠܗ ܟܬܝܒܐ ܓܘ ܢܡܘܣܐ ܕܡܘܫܐ. ܒܘܩܪܝ ܠܐܟܐ ܩܐ ܡܫܝܚܝ̈ܐ ܝܠܗ. هل ܐܕܝܘܡ ܐܘܐ ܡܢܕܝ ܐܚܬܘܢ ܟܡܫܝܚܝ̈ܐ ܕܒܩܝܬܘܢ ܠܗ؟ هل ܐܘ ܡܢܕܝ ܡܛܒܩܝܬܘܢ ܠܗ، ܐܘ ܡܢܕܝ ܕܝܠܗ ܥܒܝܕܐ ܠܗ ܝܫܘܥ ܡܢ ܩܐ ܝܗܘܕܝ̈ܐ ܕܝܠܗ ܐܬܝܐ ܗܘ ܐܒܪܨ ܩܡ ܡܢܝܚ ܠܗ، ܐܡܝܪܗ ܚܘܫ ܡܚܙܝ ܠܗ ܓܢܘܟ ܩܐ ܟܗܢܐ؟ ܝܥܢܝ ܡܐܟ ܕܐܡܪܬ ببساطة جواب ܠܐ، ܠܐ ܬܘܬܘܩ ܠܗ. مع العلم ܐܘ ܡܢܕܝ ܝܫܘܥ ܓܢܗ ܐܡܝܪܐ ܝܠܗ ܥܒܝܕܐ ܝܠܗ ܡܢ ܝܗܘܕܝ̈ܐ. ܩܐ ܡܘܕܝ ܐܚܬܘܢ ܠܐ ܥܒܕܝܬܘܢ ܠܗ؟ ܝܥܢܝ ܡܫܝܚܐ ܡܚܐ ܠܗ ܢܡܘܣܐ؟ ܠܐ ܡܚܐ ܠܗ، ܗܘܠܗ ܡܚܙܘܝܐ ܠܗ ܩܐ ܦܘܠܚܢܐ ܕܝܗ ܒܐܢ ܐܢܐ ܠܐ ܡܚܐ ܠܝ ܢܡܘܣܐ. ܗܘܠܗ ܒܓܢܗ ܒܐܡܪܐ ܐܢܐ ܐܬܝܐ ܬܡܡܐ. ܚܙܚ ܠܐܟܐ ܡܢ ܥܙܝܙܐ ܡܘܫܐ، ܐܢ ܦܠܛܬ ܠܢ ܠܘܩܐ، إصحاح 17 عدد 2. ܡܘܕܝ ܝܠܗ ܒܐܡܪܐ؟ خير له لو طوق عنقه بحجر رحى وطرح في البحر من أن يعثر أحد هؤلاء الصغار. احترزوا لأنفسكم، وإن أخطأ إليك أخوك فوبخه، وإن تاب فاغفر له. وإن أخطأ إليك سبع مرات في اليوم ورجع إليك سبع مرات في اليوم قائلا أنا تائب فاغفر له. فقال الرسول ܦܚܠܬܐ ܐܚܘܢܝ، ܦܚܠܬܐ، ܝܕ ܡܘܕܝ ܒܚܫܒܬܝ ܐܝܬ ܓܠܛܐ ܠܐܟܐ، ܓܘ إنجيل ܠܘܩܐ ܝܠܗ، ܐܘ ܕܝܠܗ 10 ܒܘܪܨ، ܐܝܬ ܠܗ ܗܡܢ ܓܘ إنجيل ܠܘܩܐ، ܝܥܢܝ، ܩܦܠܐܘܢ؟ ܠܐܢ ܡܒܝܘܢܐ ܠܐܟܐ ܟܬܝܒܐ ܓܠܛܐ، ܟܬܝܒܐ ܠܗ إصحاح. ܗܘܠܗ، ܠܐ ܚܕ مشكلة. ܗܘܠܗ ܩܪܐ ܝܫܘܥ ܓܘ ܠܘܩܐ، ܗܘܠܗ ܒܐܡܪܐ ܐܬܐ ܠܗ ܐܠܗ 10 ܛܦܝܐ ܒܪܨ، ܐܘ ܡܪܥܐ ܕܒܪܨ. 10 ܥܕܢܐ. ܗܘܠܗ ܒܐܡܪܐ ܠܗ ܡܢܝܚ ܠܗ. ܐܘ ܡܘܕܝ ܝܠܗ ܒܐܡܪܐ ܠܗ ܝܫܘܥ؟ ܒܐܡܪܐ ܝܠܗ ܚܘܫܘ ܡܚܙܘ ܓܢܘܟܘܢ ܠܟܗܢܐ. ܒܐܡܪܐ ܐܢܝ ܕܝܠܗ ܚܫܐ ܓܘ ܐܘܪܚܐ ܒܣܡ ܠܗ ܝܐ. ܐܢܝ ܕܝܠܗ ܚܫܐ ܓܘ ܐܘܪܚܐ ܒܣܡ ܠܗ ܡܢ ܕܗܘ ܒܪܨ. ܗܠ ܡܛܐ ܠܗ ܠܟܗܢܐ ܩܕ ܡܚܙܐ ܠܗ ܓܢܝܐ. ܠܐܟܐ ܚܙܐ ܠܗ، ܐܦ ܓܘ ܠܘܩܐ ܝܠܗ، ܗܘܠܗ ܡܬܚܘܪܐ ܠܗ ܩܨܬ 10 ܒܘܪܨ. ܬܡܐ ܐܝܬ ܗܘܐ ܚܕ ܓܘ ܠܘܩܐ ܝܠܗ ܒܐܡܪܐ ܝܠܗ 10. ܚܙܐ ܠܢ ܝܫܘܥ ܐܡܝܪܗ ܐܠܗ ܚܘܫܘ ܡܚܙܘ ܓܢܘܟܘܢ ܩܐ ܟܗܢܐ. ܩܡܘ؟ ܩܕ ܛܒܩ ܠܗ شريعة ܕܡܘܫܐ، ܢܡܘܣܐ ܕܡܘܫܐ. ܠܐܟܐ ܒܘܩܪܐ ܝܠܗ ܐܕܝܘܡ ܝܘܡܐ، ܩܡܘܕܝ ܡܫܝܚܝ̈ܐ ܠܐ ܛܒܩܝ ܠܗ ܐܘ ܡܢܕܝ ܕܝܠܗ ܥܒܝܕܐ ܠܗ ܝܫܘܥ؟ ܝܥܢܝ ببساطة ܡܐܟ ܕܐܡܪܝ ܠܗ، ܣܒܒ ܝܠܗ ܦܘܠܘܣ. ܦܘܠܘܣ ܝܠܗ ܡܚܝܐ ܕܪܩܘܒܠ ܕܐܝܐ ܬܚܡܢܬܐ، ܥܒܝܕ ܠܗ إلغاء ܗܡܝܢܐ. ܝܥܢܝ ܡܐܟ ܕܐܡܪܬ ܫܝܦܠ ܠܗ ܡܢ تاريخ ܕܐܝܗܐ ܡܫܝܚܝܐ. ܝܥܢܝ ܥܒܝܕ ܠܗ إلغاء ܐܘ ܢܡܘܣ نهائياً، ܐܢܐ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܝܗܘܕܝ̈ܐ، ܕܐܟܝ ܕܝܠܗ ܒܐܡܪܐ ܠܗ ܡܫܝܚܐ. أبسط مثال ܕܐܬܐ ܚܙܚ يا ترى ܕܐܟܝ ܝܠܗ ܥܒܝܕܐ إلغاء، ܐܚܪܢܐ ܡܢܕܝܢ̈ܐ ܐܚܪܢܐ ܥܒܝܕܐ ܝܠܗ إلغاء ܦܘܠܘܣ ܐܢ ܠܐ؟ ܕܐܬܐ ܚܙܚ قصة ختان. ܐܗܐ ܕܝ ܩܡ ܟܠܐ ܠܗ ܦܘܠܘܣ. ܚܙܚ ܡܦܠܛ ܠܝ سفر التكوين 17، ܡܫܪܝ ܩܪܝ ܠܗ ܐܠܝ ܡܢ عدد 9 ܗܠ 13. تكوين 17؟ ܗܐ، ܡܢ 9 ܗܠ 13. ܚܙܚ ܐܘܐ ختان ܕܝܠܗ ܡܘܟܠܐ ܠܗ ܦܘܠܘܣ. ܗܠ ܐܠܗܐ ܡܘܕܝ ܝܠܗ ܐܡܝܪܐ ܩܐ ܐܒܪܗܡ؟ ܚܙܚ ܩܐ ܐܒܪܗܡ ܡܘܕܝ ܝܠܗ ܐܡܝܪܐ ܒܣ ܕܐܘܐ ختان. ܐܡܝܪܐ ܝܠܗ ܐܘܐ ختان ܡܟܠܚ ܠܗ ܒܣ ܐܬܐ ܠܗ ܝܫܘܥ، ܡܟܠܚ ܠܗ ܗܪ ܐܬܐ ܠܗ ܦܘܠܘܣ، ܡܟܠܚ ܠܗ ܗܪ ܐܬܐ ܠܗ فلان. ܐܢ ܓܪܓ ܦܐܫ ܗܘܝܐ عهد أبدي، ܠܐܟܐ ܚܙܚ ܡܘܕܝ ܝܠܗ ܒܐܡܪܐ ܐܠܗܐ ܩܐ ܐܒܪܗܡ. ܡܨܬ ܩܪܝܬ ܠܝ سفر التكوين ܡܢ 17، ܒܣ إصحاح 17 ܡܢ 9 ܠ13. ܒܐܡܪܐ ܝܠܗ: وقال الله لإبراهيم، وأما أنت فتحفظ عهدي أنت ونسلك من بعدك في أجيالهم. هذا هو عهدي الذي تحفظونه بيني وبينكم وبين نسلك ومن بعدك. يختن منكم كل ذكر، فتختنون في لحم غرلتكم، فيكون علامة عهدي بيني وبينكم. ابن 8 أيام، ܐܝ ܡܫܝܚܐ ܚܬܝܢܐ ܝܠܗ ܒܗܘܝܐ. ابن 8 أيام يختن منكم كل ذكر في أجيالكم، وليد البيت والمبتاع بفضة من كل ابن غريب ليس من نسلك. يختن ختنا وليد بيتك والمبتاع بفضته، فيكون عهدي في لحمكم عهدا أبديا. أما الذكر الأغلف، ܒܣܝܡܐ ܪܒܐ. ܐܘܠܐ ܡܘܕܝ ܝܠܗ ܒܐܡܪܐ؟ عهدا أبديا. ܐܘܐ ختان ܝܠܗ عهد أبدي. ܡܨܝܬ ܡܦܫܩܝܬܘܢ ܠܗ ܐܠܝ عهد أبدي؟ ܐܘܐ عهد ܝܠܗ ܒܝܢ ܐܒܪܗܡ ܘܒܝܢ ܐܠܗܐ. ܐܠܗܐ ܗܘܠܗ ܒܐܡܪܐ ܝܠܗ ܩܐ ܐܒܪܗܡ، ܐܘܐ ختان ܝܠܗ عهد ܒܝܢܬܢܐ. ܐܘܐ عهد، ܐܠܗܐ ܒܐܡܪܐ ܝܠܗ ܩܐ ܐܒܪܗܡ، ܒܐܡܪܐ ܝܠܗ ܐܘܐ عهد ܓܪܓ ܕܒܩܝܬܘܢ ܠܗ من جيل إلى جيل، ويكون عهدا أبديا. أبديا ܡܘܕܝ ܝܠܗ ܡܥܢܝܐ ܕܝܗ؟ لا نهائي. ܝܥܢܝ ܐܦܢ ܕܐܬܐ ܡܫܝܚܐ، ܐܦܢ ܕܐܬܐ ܦܘܠܘܣ، ܐܦܢ ܕܐܬܐ عبد القادر فلان، حمود أبو لبن، ܐܢܝ ܕܐܬܐ، ܐܢܐ ܟܠܝܗܝ ܡܘܕܝ؟ ܐܘܐ عبود أبو لبن ܝܠܗ، ܟܠܗ ܓܪܓ ܡܘ؟ عهد أبدي ܝܠܗ، ܓܪܓ ܓܘܓܝܬܘܢ ܒܬܪܗ ܕܝܗ، ܠܐ ܡܫܚܠܦܝܬܘܢ ܠܗ. ܐܘܐ ܓܪܓ ܒܬܪܗ ܥܒܕܝܬܘܢ. ܦܪܡܘܝܐ ܕܐܟܝ؟ ܐܬܐ ܝܠܗ ܦܘܠܘܣ، ܛܪܦ، ܛܪܦ، ܛܪܦ. ܠܐ، ܐܚܢܝ ܐܘܐ ختان بعد ܠܐ ܢܦܠ. ܐܚܢܝ ܡܬܐ ختان، ختان ܠܝܬ ܒܗ فايدة. ܩܕ ܠܐ ܦܠܛ ܚܕ ܥܕܢܐ ܕܐܡܪܝ ܠܐ، ܐܬ ܡܨܘܬܐ ܕܩܘܪܝܫ ܓܢ ܦܘܠܘܣ ܠܐ ܝܠܗ ܐܡܝܪܐ ܗܕܟܐ. ܡܨܬ ܦܠܛܬ ܠܝ ܓܘ ܓܠܛܝܐ إصحاح 5:2؟ ܓܠܛܝܐ، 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 ܓܠܛܝܐ. ܓܠܛܝܐ. ܬܫܠܘܢܝܩܝ، ܦܝܠܝܦܝ، ܐܦܣܘܣ، ܓܠܛܝܐ. 5:2؟ ܗܐ. ܐܘܟܝ. ܒܐܡܪܐ ܝܠܗ: ها أنا بولس أقول لكم إنه إن اختتنتم لا ينفعكم المسيح شيئا. ܚܝܐ ܓܢܘܟ. ܡܨܬ ܐܙܠܬ ܩܪܝܬ ܠܝ ܓܪܓܐ ܕعدد 6؟ لأنه في المسيح يسوع لا الختان ينفع شيئا ولا الغرلة، بل الإيمان العامل بالمحبة. ܒܣܝܡܐ ܪܒܐ ܐܚܘܢܝ. ܠܐܟܐ ܚܙܝܐ ܝܘܚ، ܗܘܠܗ ܒܐܡܪܐ ختان ܠܐ ܦܝܕ ܠܘܟܘܢ، ختان ܠܐ ܢܦܠ ܠܘܟܘܢ. أهم شي ܗܝܡܢܘܬܐ ܝܠܗ. ܐܝܢܐ ܡܘܕܝ ܥܒܕܚ ܥܙܝܙܝ ܦܘܠܘܣ ܕܝܠܗ ܐܠܗܐ ܒܐܡܪܐ ܩܐ ܐܒܪܗܡ ܕܒܩܬ ܠܗ عهدا أبديا؟ ܚܙܚ ܠܐ ܐܡܪ ܠܗ ܐܘܐ ܠܐ ܦܝܕ ܠܘܟܘܢ ܩܐ خلاص. ܗܐ؟ ܚܙܚ ܠܐ ܝܠܗ ܐܬܝܐ ܐܡܪ ܠܘܟܘܢ ܒܐܢ ܐܘܐ ܠܐ ܝܠܗ خلاص. ܩܡܘ؟ ܗܐ؟ ܩܡܘܕܝ ܐܬ ܐܡܪܬ بأنه الخلاص ܠܐ ܝܠܗ بالختان؟ ܐܘ ܐܠܗܐ ܗܘܠܗ ܒܐܡܪܐ ܩܐ ܐܒܪܗܡ ܕܒܩܬ ܠܗ. ܘܕܐ ܚܙܚ ܬܚܡܢܬܐ ܕܝܗܘܕܝ̈ܐ ܒܥܕܢܐ ܕܦܘܠܘܣ. ܡܗܡܢܝ ܗܘܘ بأنه الختان ܐܝܬ ܒܗ خلاص، ܐܢ ܠܝܬ ܒܗ خلاص. ܦܘܠܘܣ ܡܐܟ ܕܚܙܐ ܠܢ ܗܘܠܗ ܒܐܡܪܐ ܓܘ ختان ܠܝܬ خلاص. خلاص ܝܠܗ بالإيمان. ܕܐ ܚܙܚ ܝܗܘܕܝ̈ܐ ܒܓܢܝܐ ܕܝܗܘܘ ܒܥܕܢܐ ܕܦܘܠܘܣ، ܐܝܬ ܗܘܐ ܠܗ ܗܝܡܢܘܬܐ بالختان ܐܝܬ ܒܗ خلاص، ܐܢ ܠܝܬ ܒܗ خلاص. ܡܨܬ ܡܦܠܛܬ ܠܢ ܥܙܝܙܐ ܡܘܫܐ، أعمال الرسل 15:1. ܡܘܟܫܚ ܠܝ ܠܘܟ ܥܙܝܙܐ ܡܘܫܐ. ܠܐ، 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 ܛܘܛܢܘܬ ܐܬܝ ܒܣ ܐܡܘܪ ܡܪܐ ܠܐ ܬܚܡܢܬ. وانحدر قوم من اليهودية وجعلوا يعلمون الأخوة إنه إن لم تختنوا حسب عادة موسى لا يمكنكم أن تخلصوا. ܚܝܬ ܒܣܝܡܐ ܪܒܐ. إن لم تختنوا، ܗܘܠܗ ܒܐܡܪܐ إن لم تختنوا حسب موسى لن تخلصوا. ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ الخلاص ܝܠܗ بالختان. ܐܢܐ ܕܝܘܚ ܡܨܘܬܐ ܒܣ ܐܢܐ إخوة، ܐܚܢܝ ܒܠܟܐ ܕܐܢܐ إخوة ܝܗܘܐ ܚܙܝܐ ܠܗ ܠܡܫܝܚܐ. ܐܢܐ ܒܠܟܐ ܕܐܢܐ إخوة ܬܝܒܐ ܡܢ ܡܫܝܚܐ. ܒܠܟܐ ܕܚܝܐ ܠܗ ܡܢ ܡܫܝܚܐ. عكس ܦܘܠܘܣ ܕܠܐ ܝܠܗ ܚܙܝܐ ܡܫܝܚܐ ܘܠܐ ܝܕܥ ܒܣ ܕܝܗ ܚܕ ܡܢܕܝ. ܐܢܐ إخوة ܒܠܟܐ ܕܗܘܠܗ ܬܝܒܐ ܡܢܗ، ܗܘܠܗ ܚܝܫܐ ܡܢܗ. ܐܢܐ ܗܘܠܗ ܐܡܪ ܠܘܟ، ܐܠܐ ܥܒܕܬ ختان، ܠܐ ܦܩܝܬܘܢ. ܐܢܐ إخوة ܡܐܝܟܐ ܩܡ ܡܬܝ ܠܗ ܬܚܡܢܬܐ؟ ܠܐ ܐܢܝ ܩܡ ܡܬܝ ܠܗ ܡܢ ܕܗܝ تناخ ܕܐܝܬ ܗܘܐ ܠܗ ܓܘ ܐܘܪܝܬܐ ܘشريعة ܕܡܘܫܐ ܕܝܠܗ ܒܐܡܪܐ، ܕܝܠܗ ܦܝܫܬܐ ܝܗܒܐ ܩܐ ܐܒܪܗܡ، ܡܦܚܠܬܐ ܕܝܠܗ ܐܡܝܪܬܐ ܩܐ ܐܒܪܗܡ ܗܡܝܢܐ، ܝܠܗ عهد أبدي، ܠܐܢ ܐܝܐ ܬܚܡܢܬܐ ܕܝܗ ܬܡܐ ܠܐ ܐܬܝܐ ܠܗ. ܡܬܡܐ ܝܠܗ ܐܬܝܐ بأن ܐܘ ختان ܝܠܗ ضروري ܪܒܐ ܝܠܗ، ܕܐܬܐ ܡܫܝܚܐ، ܠܐ ܐܬܐ ܡܫܝܚܐ، ܕܐܬܐ ܦܘܠܘܣ، ܕܐܬܐ ܡܘܫܐ، ܕܐܬܐ ܢܝܢܘܣ، ܕܐܬܐ ܣܡ، ܕܐܬܐ ܐܢܝ ܕܐܬܐ، ختان ܓܪܓ ܗܘܐ ܦܝܫܐ. خلاص ܓܪܓ ܗܘܐ ضمن الختان. لأن ܝܠܗ عهد أبدي، ܠܐ ܝܠܗ عهد مؤقت. ܝܥܢܝ ܩܕ ܠܐ ܐܬܝ ܚܕܟܡܐ ܕܐܡܪܝ ܠܘܟܘܢ، ܠܐ، ܐܘ عهد ܒܣ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ، ܦܪܩܐ ܝܠܗ ܬܡܐ. ܠܐ ܥܙܝܙ، ܠܐ، ܠܐ ܐܡܝܪܐ ܝܠܗ ܐܠܗܐ عهد أبدي. أبدي، ܠܐ ܐܢܬ ܒܬ ܡܛܠܬ ܠܝ ܒܚܒܪ̈ܢܐ أبدي، ܠܐ، ܝܠܗ 15 ܫܢ̈ܐ أبدي، أبدي، أبدي ܝܠܗ، ܝܥܢܝ ما لا نهاية ܝܠܗ، ܝܥܢܝ ܠܐ ܐܢܬ ܒܬ ܡܛܠܬ ܠܝ ܒܕܐܢܝ ܚܒܪ̈ܢܐ. ܝܥܢܝ ܡܓܪܒ ܬܡܐ ܚܘܫ ܡܒܪܩ ܐܢܫ̈ܐ، ܒܣ ܐܘ ܕܝܕܥ ܠܗ أبدي ܠܐ ܐܝܬ ܠܗ ܡܦܫܘܩܐ، ܝܥܢܝ ܡܦܫܩܬ ܠܗ، ܠܐ ܡܦܫܩܬ ܠܗ، ܐܝ ܚܟܝ ܦܝܕܟ ܝܠܗ ܬܡܐ. لأن ܐܢܐ ܝܕܥܢ ܟܠ ܡܢܕܝ ܐܝܬ ܠܗ ܡܦܫܩܬܐ، ܐܝܓܗ ܕܐܬܝ ܐܢܐ مبشرين ܒܫܒܩܐ، ܒܣ ܐܝ ܡܦܫܩܬܐ ܕܒܪܐ ܓܘ ܡܘܚܐ ܕܐܢܫܐ ܚܕ ܩܪܝ ܠܗ ܠܐܢ ܡܢܕܝܢ̈ܐ. ܙܚܡܬ ܕܒܪܐ، ܚܕ ܓܗܐ ܕܐܢܝ ܦܫܩܝܬ̈ܐ. أبدي ܦܝܫܐ ܠܐ ܝܠܗ أبدي. سريع ܦܝܫܐ بطيء. مستعجل ܦܝܫܐ ܝܥܢܝ على مهلة. ܝܥܢܝ ܐܝ ܒܚܝܐ ܚܡܘ، لأن ܡܬܬ ܗܘܐ ܠܗ ܡܘܝܐ تفسير ܕܝܟܘ. ܓܪܓ ܦܨܠܚ ܠܗ، ܡܕܪܣܚ ܠܗ، لأن ܓܠܛܐ ܡܒܝܘܢܐ ܝܠܗ. ܡܚܙܐ ܠܢ ܠܐܟܐ ܦܘܠܘܣ ܐܬܐ ܠܗ ܡܚܐ ܠܗ ضد ܬܚܡܢܬܐ ܕܝܫܘܥ. ܝܫܘܥ ܐܬܐ ܠܗ ܕܒܝܩܐ ܝܠܗ ܒܢܡܘܣܐ. ܦܘܠܘܣ ܡܘܦܠܛ ܠܗ، ܦܘܠܘܣ ܝܠܗ ܕܪܩܘܒܠ ܕܢܡܘܣܐ. لأن ܚܙܚ ܚܙܐ ܠܢ ܠܐܟܐ ܕܐܟܝ ܝܗܘܐ ܦܘܠܘܣ. ܦܘܠܘܣ ܡܘܕܝ ܝܗܘܐ ܗܘ ܡܢܕܝ المهم ܟܣܠܗ؟ ܡܘܕܝ ܝܗܘܐ أهم ܡܢܕܝ ܟܣ ܦܘܠܘܣ؟ هل ܝܗܘܐ ܚܒܪ̈ܢܐ ܕܡܫܝܚܐ، ܦܘܠܚܢ̈ܐ ܕܡܫܝܚܐ، أمثال ܕܡܫܝܚܐ، ܚܝܘܬܐ ܕܡܫܝܚܐ؟ ܐܢ ܡܘܕܝ ܝܗܘܐ؟ ܐܢ ܡܘܬܐ ܕܡܫܝܚܐ ܒܣ؟ ܝܥܢܝ ܐܢ ܝܠܗ ܦܠܝܚܐ ܦܘܠܚܢ̈ܐ ܡܫܝܚܐ، ܡܐ ܡܫܝܚܐ ܡܢܕܝܢ̈ܐ، ܠܐ ܕܒܩܚ ܒܗܝ، ܡܘܕܝ ܐܟܐ ܕܐܬܐ ܚܙܚ ܦܘܠܘܣ، ܡܘܕܝ ܝܗܘܐ ܬܚܡܢܬܐ، ܡܘܕܝ ܝܗܘܐ أهم ܡܢܕܝ ܟܣܠܗ ܕܝܗ؟ ܥܙܝܙܐ ܡܘܫܐ، ܡܨܬ ܦܘܠܛܬ ܠܝ رسالة كورنثوس الأولى 2:2. ܡܘܕܝ ܓܪܓܐ؟ الإصحاح الثاني العدد 2. لأني لم أعزم أن أعرف شيئا بينكم إلا يسوع المسيح وإياه مصلوبا. ܒܣܝܡܐ ܪܒܐ. ܗܘ ܒܐܡܪܐ ܐܢܐ ܠܝܬ ܠܝ ܚܕ مشكلة. ܐܢܐ ܠܝܬ ܠܝ ܗܝܟ ܡܢܕܝ ܒܝܢ ܝܕܥܢ ܫܒܘܩ صلب المسيح. ܐܝܐ ܝܠܗ ܟܣܠܝ مهم، أهم شي ܝܠܗ، ܐܘ ܡܢܕܝ ܝܠܗ. ܡܢܕܝ ܐܚܪܢܐ ܡܘܕܝ ܝܠܗ ܐܡܝܪܐ، ܡܘܕܝ ܠܐ، ܕܐܟܝ ܝܠܗ ܦܠܝܚܐ، ܒܣ ܕܐܟܝ ܝܠܗ ܚܝܫܐ، ܘܕܐܟܝ ܝܠܗ ܐܬܝܐ. ܐܢܐ أهم ܡܢܕܝ ܟܣܠܝ ܡܘܕܝ ܝܠܗ؟ صلب المسيح. ܗܕܝܐ ܐܚܢܝ ܡܘܕܝ ܥܒܕܚ ܒܚܒܪ̈ܢܐ ܕܡܫܝܚܐ ܕܝܠܗ ܒܐܡܪܐ لم آت لأنقض إنما لأكمل؟ ܘܡܘܕܝ ܥܒܕܚ ܒܗܘ ܕܝܠܗ ܡܢܝܘܚܐ ܒܪܒܐ ܕܘܟܢ̈ܐ ܡܫܝܚܐ ܕܝܠܗ ܥܒܕܐ معجزات، ܒܐܡܪܐ ܝܠܗ ܚܘܫܘ ܠܟܗܢ̈ܐ، ܩܡܘ؟ ܩܕ تمم شريعة ܕܡܘܫܐ. ܐܟܐ ܒܐܢܝ ܡܢܕܝܢ̈ܐ ܐܚܢܝ ܡܘܕܝ ܥܒܕܚ؟ ܡܪܦܚ ܘܝܘܙܦ ܠܢ، ܠܐ ܒܘܫ ܒܥܝܚ ܠܗ. ܝܥܢܝ ܚܒܪ̈ܢܐ أمثال ܡܫܝܚܐ ܦܪܩ ܠܢ، ܐܚܪܢܐ ܠܐ ܒܘܫ ܒܥܝܚ ܠܗ. ܐܟܐ ܒܐܝܐ ܬܚܡܢܬܐ ܕܐܝܗܐ، ܦܘܠܘܣ ܦܝܫ ܠܗ ܡܘܕܝ؟ ܐܚܢܝ بعد ܠܐ ܒܥܝܚ ܠܗ ܡܫܝܚܐ. ܦܪܡܘܝܐ ܕܐܟܝ؟ ܚܙܚ ܐܟܐ ܦܘܠܘܣ ܡܘܕܝ ܝܠܗ ܬܚܡܢܬܐ ܠشريعة ܕܡܘܫܐ. ܡܐܟ ܕܐܡܪܝ ܠܗ الوصية، ܐܝܐ وصية ܕܝܠܗ ܦܝܫܬܐ ܝܗܒܬܐ ܐܠܝܗܝ، ܢܡܘܣܐ ܡܢܕܝܢ̈ܐ. ܡܘܫܐ ܐܚܘܢܝ، ܐܝ وصية ܐܬܪܝܐ، شريعة ܠܐ ܝܠܗ ܕܝܕܟ، ܡܘܫܐ، ܗܕ ܡܘܫܐ ܩܡ ܡܢܘܟ ܝܗܘܐ. ܡܨܬ ܦܘܠܛܬ ܠܢ رسالة العبرانيين، الإصحاح 7. ܒܣ ܐܚܢܝ ܡܨܬ ܟܠܬ ܐܟܐ، ܩܡ ܐܬܝ ܦܠܛ ܠܗ الإصحاح 7، ܓܪܓܐ 18. ܐܝܐ رسالة العبرانيين، ܐܝܐ ܝܠܗ تنسب إلى ܦܘܠܘܣ ܝܠܗ. ܝܥܢܝ ܟܕ ܐܬܚ مدرسة النقد النصي، ܒܬܪ ܗܕܟ ܕܐܬܚ ܫܩܠܚ ܐܢܐ ܡܢܕܝܢ̈ܐ. ܐܝܐ رسالة ܠܝܬ ܚܕ ܡܢܕܝ ܡܙܒܛܬ ܝܠܗ ܠܦܘܠܘܣ، ܡܐ ܦܘܠܘܣ ܝܠܗ، لأن ܐܝܐ ܐܝܬ ܪܒܐ ܫܩܠܬܐ ܝܗܒܬܐ ܐܠܗ ܝܠܗ، ܠܝܬ ܚܕ ܡܢܕܝ أكيد بأنه ܦܘܠܘܣ ܝܠܗ ܟܬܝܒܐ ܠܗ. ܘܐܝܬ ܡܢܕܝܢ̈ܐ ܡܙܒܛܝܬ̈ܐ للمدرسة النقد النصية ܘܠܐ ܡܨܘܬܐ ܒܣ ܕܝܗ ܪܒܐ ܕܘܟܢ̈ܐ، ܡܨܚ ܬܚܪܚ ܠܗ ܡܘ إشكاليات ܐܝܬ ܗܘܐ ܐܠܗ. ܒܣ ما دام ܗܘܠܗ ܡܐܟ ܕܐܡܪܬ ܡܘܬܠܗ ܠܗ ܓܘ ܕܐܢܐ أسفار 27 كتاب مقدس، ܐܚܢܝ ܫܩܠܚ ܠܗ ܕܝܗ، ܗܘܠܗ ܡܘܬܝܬܐ ܠܦܘܠܘܣ ܝܠܗ. ܘمشكلة ܐܝܟ رسالة العبرانيين إصحاح 7 عدد 8، 18. 18؟ ܗܐ. ܐܡܪ ܠܘܟ ܝܠܗ: فإنه يسير أبطال الوصية السابقة من أجل ضعفها وعدم نفعها. ܘܝ، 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 ܒܣ ܠܐܟܐ ܟܠܝ، ܟܠܝ، ܟܠܝ. ܗܘܠܗ ܒܐܡܪܐ إنه يصير أبطال الوصية السابقة. من أجل ضعفها وعدم نفعها؟ دقيقة، دقيقة، ܘܚܒܪܐ ܕܗܝ ܡܘܕܝ ܝܠܗ ܟܡܐ ܝܠܗ ܓܘܗ؟ ܝܥܢܝ وصية ܩܕܡ ܥܕܢܐ ܕܝܗܘܐ ܐܬܝܬܐ، ܦܝܫܠܗ ܕܝܗ بفايدة، ܦܝܫܠܗ ܕܝܗ، ܡܐܟ ܕܐܡܪܝ ܠܗ ܙܒܘܢ ܘبفايدة. ܙܒܘܢ. ܦܚܠܬܐ، ܐܘܐ ܩܦܠܐܘܢ، ܐܢܝ ܡܢܗ ܠܐ ܐܢܐ ܚܕܟܡܐ ܒܠܝܓ ܗܘܐ ܠܝ، ܒܣ ܦܚܠܬܐ ܣܡ ܩܛܢ. عبرانيين، عبرانيين. عبرانيين. ܐܘܟܝ، ܐܘܟܝ. ܡܨܬ، ܡܘܫܐ ܐܚܘܢܝ، ترجمة الكاثوليكية، ܦܘܠܛ ܐܝܬܠܘܟ، ܐܢ ܐܝܬܠܘܟ ترجمة الكاثوليكية. ܐܚܟܝ ܝܗܒܬܝ ܚܕ دقيقة ܒܣ، ܚܕ دقيقة. ܚܕ دقيقة ܘܬܠܬܐ ܦܦܐ ܕܝܗܒܢܘܟ. يلا. ܒܣ ܒܥܝܢ ܡܙܝܕܢ ܚܕ ܡܢܕܝ ܒܢܝ̈ ܐܘܡܬܝ، ܘܐܢܐ ܦܠܚܐ ܡܢ ܐܚܘܢܐ ܣܡ. ܘܒܥܝ ܕܐܪ ܕܐܟܝ ܝܠܗ ܦܝܫܐ ܦܘܠܘܣ ܫܠܝܚܐ من متطرف إلى مسيحي، هم ܥܘܩܒܐ ܝܠܗ ܕܝܗ ܓܘ ܚܠܩܬܐ ܕܝܡ ܥܘܩܒܐ صار حرب ܡܨܐ ܚܙܐ ܠܗ ܒܢܝ̈ ܐܘܡܬܝ ܘܡܘܬܝ ܠܗ ܓܘ 9، سفر أعمال الرسل، ܓܘ 9:22 ܘ26، ܚܙܐ ܠܗ ܒܢܝ̈ ܐܘܡܬܝ، ܚܙܐ ܕܐܟܝ ܝܠܗ ܦܝܫܐ ܦܘܠܘܣ ܫܠܝܚܐ. ܐܝܐ ܡܘܕܝ ܝܠܗ؟ ܦܚܠܬܐ ܒܪܘ. ܐܚܟܝ ܚܕ دقيقة ܦܝܫ ܡܢܝ. ܦܘܠܘܣ ܝܗܘܐ جاسوس. ܡܘ طبع ܒܥܝܬ؟ ܐܝܐ ܐܚܢܝ ܒܥܝܚ الكاثوليكية. ترجمة الكاثوليكية. ترجمة الكاثوليكية. ܡܘ ܩܦܠܐܘܢ؟ عبرانيين 7:18. إصحاح 7 عدد 18. 7:18، ܗܘܠ ܐܚܘܢܟܘܢ. 7:18، ܕܘܠܗ ܠܐܟܐ: وهكذا نسخت الوصية السابقة لضعفها وقلة فائدتها. ܒܣܝܡܐ ܪܒܐ. ܟܠܝ دقيقة، ܟܠܝ ܡܘ ܐܡܪܘܟ نسخت؟ ܐܦ ܐܚܢܝ ܡܫܝܚܐ ܐܝܬ ܠܗ ناسخ منسوخ؟ ܐܝܢܐ؟ ܝܥܢܝ ܠܐ ܦܠܛ ܫܠܡܢܐ ܐܝܬ ܠܗ ناسخ منسوخ، ܦܠܛ ܐܦ ܐܚܢܝ ܐܝܬ ܠܗ ناسخ منسوخ. ܐܝ، ܐܚܢܝ ܡܘ، ܐܢܐ ܠܐ ܕܐܟܝ ܐܙܠܢ ܐܡܪܢ ܩܐ ܡܫܠܡܢ̈ܐ، ܢܚܘܦ ܐܝܬ ܠܘܟܘܢ ناسخ منسوخ. ܐܕܝܘܡ ܐܢܐ ܡܘܕܝ ܥܒܕܢ ܒܪܩܢ ܕܝܪܝ ܐܦ ܐܚܢܝ ܐܝܬ ܠܢ ناسخ منسوخ. ܥܙܝܙܝ، ܠܐ ܐܝܐ ܝܠܗ ܩܨܬ. ܩܡ ܕܐܙܠܬ ܠܝܡܐ ܡܫܠܡܢ̈ܐ، ܕܝ ܕܝܢܘܟ ܡܘܕܝ ܝܠܗ. ܐܬ ܝܕܥܬ ܐܦ ܐܬ ܟܐ ܡܫܝܚܝܐ ܐܝܬ ܠܘܟ ناسخ ومنسوخ؟ ܐܝܘ ܡܢܕܝ ܝܕܥܬ ܗܘܐ ܠܗ؟ ܐܘ ܡܢܕܝ ܝܕܥܬ ܠܗ ܐܬ ܟܐ ܡܫܝܚܝܐ ܐܝܬ ܠܘܟ ناسخ ومنسوخ؟ نسخت الوصية القديمة ܘܡܘܬܐ ܠܘܟ وصية جديدة. ܝܥܢܝ ܐܝܐ ܐܢ ܕܐܙܠܬ ܐܡܪܬ ܠܗ ܩܐ ܚܕ ܝܗܘܕܝܐ، ترى ܗܐ ܐܝܐ شريعة ܕܝܕܘܟ بفايدة ܝܠܗ ܘܡܪܦܝ ܝܠܗ، ܡܐܟ ܕܐܡܪܬ ܐܚܢܝ ܠܐ، ܝܐ ܙܒܘܢ ܝܠܗ وبفايدة ܝܠܗ. ܗܡ ܡܢ ܐܠܝ، ܐܢ ܝܠܗ متطرف ܩܛܠ ܠܗ، ܬܪ ܩܕ ܡܘ ܨܘܬ. ܐܠܗܐ ܦܘܡܐ ܕܓܢܗ ܝܠܗ ܐܡܝܪܐ ܠܗ. ܠܐ ܝܠܗ ܐܝܬ ܟܐ ܐܡܝܪܐ ܠܝ بأنه ܐܢܐ ܐܝܐ ܠܐ فايدة ܠܝ. ܦܪܡܘܝܐ ܕܐܟܝ؟ ܝܥܢܝ ܐܡܐ ܐܝܟܐ ܝܠܗ ܐܡܝܪܐ ܠܘܟ ܗܘ ܡܢܕܝ ܦܠܛ ܠܢ ܐܦ ܐܚܢܝ ܡܘ ܐܝܬܠܢ ناسخ ومنسوخ. ܦܪܡܘܝܐ ܕܐܟܝ ܦܠܛ ܠܢ ܐܦ ܩܨܬ ܩܡ ܗܘܝܐ ܠܢ. ܠܐܟܐ ܩܨܪܝܬܐ ܟܐ ܝܠܗ ܐܚܘܢܐ ܣܡ ܐܕܝܐ، ܦܚܠܬܐ ܩܡ ܩܛܥܢ ܠܗ. ܦܚܠ ܐܚܘܢܝ، ܦܚܠ ܐܦ ܐܢܐ ܚܕܟܡܐ، ܦܚܠ ܐܚܘܢܝ. ܠܐ، ܠܐ، ܢܟܡܠ ܒܣ، ܠܐ ܝܕܥܢ ܐܢ ܒܥܝܬ ܢܟܡܠ، ܢܟܡܠ. ܩܕ ܐܢܐ ܒܬܪ ܕܐܝܓܗ ܒܣ ܚܕ ܢܘܩܙܐ ܙܥܘܪܐ ܐܝܬ ܗܘܐ ܠܝ. ܡܘܪܐ ܢܘܩܙܐ ܕܝܘܟ، ܐܢܐ، ܐܢܐ، ܐܢ ܡܨܬ ܚܕ دقيقة ܡܦܠܛܬ ܗܘܐ ܠܝ ܩܦܠܐܘܢ، ܐܝ ܕܘܙܘܬܐ ܪܒܐ ܐܢܢܩܝܬܐ ܗܘܐ، ܐܢ ܦܠܛܚ ܗܘܐ ܠܗ ܓܘ ܦܘܠܚܢ̈ܐ ܕܫܠܝܚ̈ܐ، ܕܘܟܢ̈ܐ ܕܝܠܗ ܡܕܟܘܪܐ ܠܗ، ܐܢܐ ܝܕܥܢ ܚܕ ܡܢܗ ܝܠܗ ܩܦܠܐܘܢ ܕ9، ܐܢ ܠܐ ܝܘܢ ܓܠܝܛܐ، ܕܘܟܢ̈ܐ ܕܝܠܗ ܡܕܟܘܪܐ ܠܗ ܕܐܟܝ ܝܠܗ ܐܬܝܐ ܚܠܡܐ ܕܝܗ، ܝܫܘܥ ܡܫܝܚܐ ܩܐ ܦܘܠܘܣ، ܩܕ ܡܚܙܚ ܓܘ ܕܐܢܝ ܬܠܬܐ ܕܘܟܢ̈ܐ ܕܝܠܗ ܡܕܟܘܪܐ، ܒܚܫܒܢ ܐܢ ܠܐ ܝܘܢ ܓܠܝܛܐ ܐܘܦ ܓܘ ܓܠܛܝܐ ܡܕܟܘܪܐ ܠܗ. 9:22 ܘ26 ܓܘ سفر أعمال الرسل، ܐܝ، ܘܐܝܕܢ مقارنة ܘܝܘܢ تعقيب ܠصالح حرب، ܓܝ ܣܘܕ ܒܥܝ ܚܙܝܪ. 9:22 ܘ26. ܐܢ ܡܨܚ ܐܢܝ ܬܠܬܐ ܚܕ ܚܕ ܩܪܚ ܗܘܐ ܠܗ، ܐܬܘܚ ܚܙܚ، ܩܕ ܚܙܚ، ܠܐ ܐܝܟ ܕܡܘܕܟܪܗ ܐܚܘܢܐ ܣܡ ܐܢ ܩܨܬܐ ܕܝܠܗ ܗܘܝܬܐ، ܬܠܬܐ ܕܘܟܢ̈ܐ ܦܝܫܐ ܝܠܗ ܡܕܟܘܪܐ. ܐܢ ܟܠ ܕܘܟܐ ܡܕܟܘܪܐ ܝܠܗ ܒܚܕ ܦܨܠܐ، ܡܥܢܝܐ ܕܝܗ ܐܝܬ ܚܕ ܕܘܓܠܐ ܗܘܝܐ، ܝܥܢܝ ܚܕ ܡܢܕܝ ܠܐ ܝܠܗ ܕܘܙ. ܝܐ ܐܝܐ ܩܨܬܐ ܡܢ ܐܣܣܐ ܕܝܗ ܠܐ ܝܠܗ ܗܘܝܬܐ، ܝܐ ܐܢ ܕܝܠܗ ܗܘܝܬܐ، ܚܕܐ ܡܢ ܕܐܢܝ ܬܠܬܐ ܝܠܗ ܗܘܝܬܐ. ܝܥܢܝ ܠܐ ܩܒܠܐ غلطة. ܦܪܡܘܝܐ ܕܐܟܝ، ܐܝܐ ܪܒܐ ܐܢܢܩܝܬܐ ܐܢ ܦܠܛܬ ܗܘܐ ܠܗ، ܒܬܪ ܗܕܟ ܐܚܘܢܐ ܣܡ، ܐܬܘܚ ܗܘܐ ܩܕ ܚܙܬ ܘܚܙܬ ܦܘܚܡܐ، مقارنة، ܒܝܢ ܕܐܢܝ ܬܠܬܐ ܕܘܟܢ̈ܐ ܕܝܠܗ ܡܕܟܘܪܐ، ܚܙܚ ܐܟܐ ܡܘܕܝ ܝܠܗ ܒܐܡܪܐ، ܕܐܟܝ ܬܦܝܩ ܠܗ ܒܘܬ ܝܫܘܥ ܡܫܝܚܐ، ܓܗܐ ܩܕܡܝܬܐ ܘܓܗܐ ܬܪܝ ܕܐܟܝ ܝܠܗ ܡܬܢܘܝܐ ܠܗ ܘܓܗܐ ܬܠܬܐ ܕܐܟܝ ܝܠܗ ܡܬܢܘܝܐ ܠܗ، ܘܡܬܚ ܠܗ ܩܡ ܚܕܕܐ ܚܙܚ نفس ܡܢܕܝ ܝܠܗ ܐܢ ܠܐ. ܐܝܐ ܪܒܐ ܗܘܐ ܐܢܢܩܝܬܐ ܕܘܙܘܬܐ. ܐܢܐ ܒܥܝܢ ܐܙܠܢ ܩܕ ܚܙܚ ܦܘܠܘܣ ܫܠܝܚܐ. ܨܠܘܝܬܐ ܕܚܝܠܐ ܕܝܗ. ܕܘܙܘܬܐ ܝܥܢܝ ܐܘܦ ܐܓܪ̈ܝܬܐ ܕܝܗ، ܐܢ ܩܪܚ ܓܘ ܐܓܪ̈ܝܬܐ ܕܝܗ، ܐܓܪ̈ܝܬܐ ܕܦܘܠܘܣ، ܒܚܙܬ، ܝܥܢܝ ܐܝܟ ܕܝܠܗ ܒܐܡܪܐ ܒܪ ܕܐܪܡܢ، ܘܝܠܗ ܚܕ ܡܢܕܝ ܫܪܪܐ ܗܠܒܬ ܐܘܢ ܘܐܟܕܝܡܝ̈ܐ ܐܚܪ̈ܢܐ ܕܝܠܗ ܦܝܫܐ ܩܪܝ ܠܗ ܟܬܒܐ ܩܕܝܫܐ ܘܕܝܠܗ ܡܘܚܙܐ ܠܢ مخطوطات ܒܠܫܢܐ ܝܘܢܝܐ ܕܐܟܝ ܝܠܗ ܟܬܝܒܐ ܡܢ ܚܒܪܐ ܩܕܡܝܐ. ܒܚܙܬ ܦܘܠܘܣ ܫܠܝܚܐ ܓܘ ܐܓܪ̈ܝܬܐ ܕܝܗ، ܡܨܬ ܦܠܛܬ ܠܢ ܐܓܪܬܐ ܕܛܝܡܬܐܘܣ 2، ܩܦܠܐܘܢ ܕ4 ܐܚܘܢܐ ܡܘܫܐ. ܛܝܡܬܐܘܣ 2، ܩܦܠܐܘܢ 4؟ ܗܐ، ܩܦܠܐܘܢ 4. ܡܫܪܚ ܡܢ ܓܪܓܐ ܕ9. بادر أن تجي إلي سريعا. بادر أن تجي إلي سريعا. ܒܐܡܪܐ ܝܠܗ ܗܝܘ ܟܣܠܝ ܒܓܠܕܘܬܐ، ܩܡܘܕܝ؟ ܣܒܒ ܕܝܡܣ ܡܚܘܒܐ ܝܠܗ، ܐܚܬܘܬܘ ܩܪܝܐ ܝܠܗ ܐܟܐ، ܩܡ ܫܒܩ ܠܝ ܘܙܠ ܠܗ ܠܡܕܝܢܬܐ ܕܬܣܠܘܢܝܩܝ، ܘܐܘ ܐܚܪܢܐ ܕܝܠܗ ܫܡܐ ܕܝܗ ܟܪܝܣܟܝܣ، ܠܐ ܝܠܗ؟ ܐܘ ܐܚܪܢܐ ܙܠ ܠܗ ܠܓܠܛܝܐ ܐܘܢ. ܘܛܝܛܘܣ ܙܠ ܠܗ ܠܕܠܡܛܝܐ. ܕܠܡܛܝܐ. ܐܢܐ ܝܠܗ ܗܠܒܬ ܡܕܝܢܬܐ ܓܘ ܬܘܪܟܝܐ. ܬܘܪܟܝܐ، ܐܝ ܩܕܡܝܐ ܝܘܢܢ، ܘܐܢܐ ܝܠܗ ܟܠܗ ܫܡܢ̈ܐ ܕܝܘܢܝ̈ܐ. ܘܒܐܡܪܐ ܠܐ ܝܠܗ ܦܝܫܐ ܗܝܟ ܚܕ ܡܢܝ ܫܒܘܩ ܡܢ ܠܘܩܐ. ܘܫܩܘܠ ܠܗ ܡܪܩܘܣ ܡܢܘܟ ܘܗܝ ܡܝܬܐ. ܐܘܐ ܣܒܒ ܐܘܐ ܚܫܝܚܐ ܝܠܗ ܩܕ ܩܐ ܟܪܘܙܘܬܐ، ܩܕ ܦܪܡܘܝܐ ܕܐܟܝ. ܝܥܢܝ ܚܙܘ ܐܢ ܩܪܚ ܘܬܝܟܝܣ، ܒܬܪ ܗܕܟ ܡܟܡܘܠܐ ܝܠܗ، ܒܐܡܪܐ ܐܝܢܐ ܬܝܟܝܣ ܩܡ ܫܕܪܢ ܠܗ ܠܐܦܣܘܣ. ܘܐܝܓܗ ܕܐܬܬ، ܡܝܬܐ ܠܗ ܡܢܘܟ، ܡܘܕܝ ܡܝܬ؟ ܐܚܘܢܐ ܣܡ، ܡܘܕܝ ܡܝܬ؟ ܒܐܡܪܐ ܡܝܬܐ ܠܗ ܡܢܘܟ ܣܘܕܪܐ ܕܝܝ. ܦܪܡܘܝܐ ܕܐܟܝ؟ ܘܐܢܐ ܩܕܝܫܐ ܝܠܗ، ܐܢܐ ܚܒܪ̈ܢܐ ܩܕܝܫܐ ܝܠܗ. ܒܐܡܪܐ، ܐܘܐ ܟܬܒܐ ܩܕܝܫܐ ܝܠܗ. ܒܐܡܪܐ ܡܝܬܐ ܠܗ ܣܘܕܪܐ ܕܝܝ ܡܢܘܟ، ܐܝ ܣܘܕܪܐ ܕܝܢ ܫܒܝܩܢ ܟܣ ܕܐܢܝ، ܟܣ ܟܪܦܘܣ، ܚܕ ܫܡܐ ܕܝܗ ܟܪܦܘܣ. ܓܘ ܬܪܘܣ ܘܦܪܡܘܝܐ ܕܐܟܝ ܘܡܢܝ ܚܒܪ̈ܢܐ. ܐܢܝ ܝܠܗ ܐܢܝ ܕܝܠܗ ܡܕܟܘܪܐ ܠܗ. ܟܪܦܘܣ ܐܢܝ ܝܠܗ، ܬܝܟܝܣ ܐܢܝ ܝܠܗ، ܐܢܝ ܝܠܗ ܐܢܝ. ܐܢܐ ܝܥܢܝ ܒܘܩܪܐ ܩܐ ܗܡܢܢ̈ܐ، ܕܐܬܐ ܚܕ ܡܢ ܕܐܢܝ ܫܡܢ̈ܐ ܐܬܐ ܝܗܒܠ ܠܝ، ܐܡܪ ܠܝ ܐܢܝ ܐܢܝ ܝܠܗ. ܐܢܬ ܝܘܬ ܩܪܝܐ ܚܕ ܟܬܒܐ ܗܘܡܢܐ ܐܒܗ ܕܝܗ، ܘܠܐ ܝܕܥܬ ܠܐ ܐܢܝ ܝܠܗ ܟܬܝܒܐ ܐܢܝ، ܘܐܢܝ ܝܠܗ ܟܬܝܒܐ ܠܗܝ. ܐܢܝ ܝܠܗ ܬܝܟܝܣ. ܡܘܕܝ ܡܝܬܐ ܣܘܕܪܐ ܕܝܝ ܡܢܘܟ ܘܣܬܘܐ ܝܠܗ ܐܬܝܐ ܘܕܪܝ ܒܠܘܟ ܦܠܢ ܙܠ ܠܗ ܦܠܢ ܕܘܟܐ. ܨܦܝܝ ܒܘܩܪܐ، ܐܢܐ ܡܘܕܝ ܠܝ ܦܝܕܐ ܡܢ ܕܐܢܝ ܗܡܙܡܝܬ̈ܐ؟ ܐܢܐ ܐܡܪܢ ܠܘܟܘܢ ܡܘܕܝ ܝܠܗ ܩܨܬ ܕܐܢܝ ܐܓܪ̈ܝܬܐ. ܩܨܬ ܕܐܢܝ ܐܓܪ̈ܝܬܐ، ܐܢܝ ܗܪ ܐܝܟ ܕܐܡܪ ܠܗ ܐܓܪܬܐ. ܐܝܡܢ ܕܡܫܘܬܐܣ ܠܗ، ܡܫܘܪܐ ܠܗ ܡܫܬܐܣܐ ܐܝܐ ܬܚܡܢܬܐ. ܐܢܝ ܡܫܕܪܝ ܗܘܘ ܚܕ، ܡܫܕܪ ܗܘܐ ܐܓܪܬܐ ܚܕ ܩܐ ܕܗܘ ܐܚܪܢܐ. ܗܘܠܗ ܡܒܝܘܢܐ ܡܢ ܗܡܙܡܝܬ̈ܐ ܕܐܓܪܬܐ. ܡܝܬܐ ܠܗ ܣܘܕܪܝ، ܘܛܝܛܘܣ ܗܘܠܗ ܙܝܠܐ، ܘܬܝܟܝܣ ܐܬܐ ܠܗ، ܘܕܪܝ ܒܠܘܟ ܠܦܠܢ ܗܘܠܗ ܝܗܒܬ ܫܠܡܐ، ܐܕܝܐ ܒܩܪܚ ܠܘܟ ܚܕ ܡܢ ܟܐ ܐܚܪܢܐ. ܐܢܝ ܝܗܘܘ ܐܓܪ̈ܝܬܐ ܡܫܕܘܪܐ ܠܗ ܚܕ ܩܐ ܕܗܘ ܐܚܪܢܐ، ܘܐܢܝ ܠܐ ܝܗܘܘ ܡܬܘܚܡܢ̈ܐ، ܐܢܝ ܗܡܙܡܝܬ̈ܐ ܝܠܗ ܕܒܪ ܕܐܪܡܢ. ܘܚܙܚ ܟܡܐ ܝܠܗ ܡܠܝܠܝܐ ܐܢܝ ܗܡܙܡܝܬ̈ܐ، ܟܡܐ ܝܠܗ logic. ܒܐܡܪܐ ܝܠܗ ܐܢܝ ܐܓܪ̈ܝܬܐ ܟܬܝܒ ܠܗ ܗܘܐ ܠܗ ܚܕ ܩܐ ܕܗܘ ܐܚܪܢܐ، ܐܝܡܢ ܕܡܫܘܪܐ ܠܗ ܡܫܬܐܣܐ ܐܘܐ ܫܘܬܐܣܐ، ܘܠܐ ܝܗܘܐ ܚܫܝܒܐ ܚܕ ܝܘܡܐ ܡܢ ܝܘܡܢ̈ܐ ܟܕ ܒܐܬܝ ܚܕܟܡܐ ܐܢܫ̈ܐ ܡܢ ܒܬܪ ܡܢܝܗܝ، ܒܚܙܝ ܠܗ ܐܢܝ ܐܓܪ̈ܝܬܐ، ܘܟܡܐ ܫܛܪܢܬܐ ܐܝܐ ܐܓܪܬܐ ܥܒܕܚ ܠܗ ܟܬܒܐ ܩܕܝܫܐ. ܕܐܟܝ ܕܐܢܐ ܗܕܝܐ ܐܚܘܢܐ ܡܘܫܐ ܡܫܕܪܢ ܠܘܟ ܚܕܐ ܐܓܪܬܐ، ܫܠܡܐ ܠܘܟ ܐܚܘܢܐ ܡܘܫܐ، ܕܐܟܝ ܩܕܝܫܘܬܘܟ ܕܐܟܝ ܝܠܗ؟ ܐܝܬ ܗܘܐ ܠܝ ܪܚܡ ܦܬܘܟ، ܚܕ ܙܘܓܐ ܨܘܠܐ ܬܡܐ ܡܘܢܫܢ ܗܘܐ ܠܗ ܡܝܬܐ ܐܠܝ. ܒܐܬܐ ܒܬܪ ܡܢܢ ܢܘܓ̈ܐ ܕܢܘܓ̈ܐ ܒܚܙܝ ܠܗ ܐܘ ܟܡܐ ܬܙܐ ܐܝܐ ܐܓܪܬܐ، ܥܒܕܢ ܠܗ ܟܬܒܐ ܩܕܝܫܐ. ܐܢܝ ܗܕܟܐ ܝܠܗ ܩܨܬ ܕܝܗ، ܐܢܝ ܟܬܒ̈ܐ، ܐܢܝ ܐܓܪ̈ܝܬܐ ܕܝܢܐ ܦܝܫܐ ܡܫܘܕܪ̈ܐ. ܐܢ ܡܘܕܝ ܫܡܐ ܕܝܠܗ ܡܫܕܘܪܐ ܩܐ نفس ܥܕܢܐ، ܓܘ ܐܓܪ̈ܝܬܐ ܐܚܪ̈ܢܐ ܒܚܙܚ ܦܘܠܘܣ